ນທຳກຸສົນ ຄວາມດີ ອັນເປັນສາທາລະນະປະໂຫຍດ ແລະ ເປັນສາທາລະນະກຸສົນພ້ອມ ແມ່ນຊິກະທຳດ້ວຍນາມໃດກໍຕາມ ນາມວ່າໂຈນ ນາມວ່າເສືອ ຈັ່ງຊີ້ ແຕ່ວ່າເຈດຕະນາກໍຄືຄວາມຫວັງດີກັບຄົນທີ່ຖືກລັງແກຂົ່ມເຫງ ຄົນທຸກຄົນຍາກ ຄົນຈົນຕ່າງໆ ເໝືອນກັນກັບໂຈນ ທີ່ໃຊ້ນາມວ່າໂຈນ ປຸ້ນຄົນລວຍ ລວຍຂີ້ໂກງ ປຸ້ນຄົນລວຍຂີ້ໂກງ ໄປແຈກ ໄປແບ່ງປັນໃຫ້ແກ່ຄົນຈົນ ກໍຖືວ່າເປັນສາທາລະນະກຸສົນນັ້ນແຫຼະ. ຫຼາຍໆຄົນອາດຊິບໍ່ເຂົ້າໃຈ ຫຼື ບໍ່ເຂົ້າເຖິງຄວາມບໍລິສຸດໃຈໃນບຸກຄົນທີ່ເຂົາສ້າງສາທາລະນະກຸສົນປະໂຫຍດ ໂດຍເພື່ອຄົນໝູ່ມາກ ວ່າຄາຕິດຮູບແບບກໍມີ. ຄົນດີຕ້ອງເປັນແບບນີ້ ແຕ່ງໂຕແບບນີ້ ມີຖາບັນດາສັກແບບນີ້ ຕ້ອງບໍ່ປຸ້ນມາທຳບຸນ ຈັ່ງຊີ້ນະ ແມ່ນບໍ່ລະ? ປຸ້ນມາທຳບຸນກໍມີ ບໍ່ອຶດນະ. ຍັງໂຈນຂາວແດງກໍປຸ້ນມາທຳບຸນ ແຕ່ສະໄໝພຸດທະການກໍເລີຍ ນັ້ນແຫຼະ ຫຼາຍແບບ. ເຮົາຈຶ່ງບໍ່ສົນໃຈຮູບແບບ ແຫກທຸກກົດ ເຮົາຊິແຫກທຸກກົດ ຈັ່ງຊັ້ນ. ເຮົາຮູ້ຢູ່ແລ້ວວ່າຄຳວ່າຈິດເຈດຕະນານັ້ນແຫຼະເປັນຕົວກຳ ແມ່ນບໍ່ລະ? ແລ້ວຄົນຊຸມື້ນີ້ມັນຢາກຕິດຮູບແບບ ພະຕ້ອງເວົ້າມ່ວນໆ ພະຈະຕ້ອງແບບນັ້ນແບບນີ້ນຳຫັ້ນນະ. ສະໄໝຊຸນີ້ບໍ່ໄດ້ ໃຊ້ລະບົບນັ້ນບໍ່ໄດ້ ເຂົ້າໃຈບໍ່ລະ? ຈຶ່ງບອກວ່າເຮົາປົກປ້ອງພຸດທະສາສະໜາຂອງເຮົາເອງ ເຮົາເຮັດທຸກຮູບແບບນະ ຊິໄປອ່ອນແອໃນທີ່ມັນມີຊ່ອງວ່າງ. ກົດໝາຍນີ້ຊິເຂົ້າມາຄວບຄຸມພະວິໄນຂອງພະພຸດທະເຈົ້າ ກົດໝາຍນະ ຖ້າທຳມະດາແລ້ວບໍ່ມີກົດໝາຍ ເອົາສະເພາະພະທຳພະວິໄນຂອງພຸດທະເຈົ້າ ມັນກໍບໍ່ເປັນຫຍັງ ຄົນກໍຊິບໍ່ຖືກກ່າວຕູໃສ່ຮ້າຍ ຫຼືຈັບຜິດ ຫຼືມີເງິນທອນວັດ ຫຼືມີອີ່ຫຍັງທີ່ວ່າບຸກລຸກ ແຜວຖາງທຳລາຍປ່າ ທຳໃຫ້ຜູ້ອື່ນເສຍນັ້ນນີ້ ແມ່ນບໍ່? ເສຍຊັບສິນ ເສຍຂອງອັນນັ້ນວ່າໄປ. ທີ່ຈິງກະ ພະຜູ້ເພິ່ນປະຕິບັດຕາມພະວິໄນແທ້ໆ ນະ ມັນບໍ່ຜິດອອກໄປໄດ້ດອກ. ຖ້າມັນຜິດພະວິໄນຈິງໆ ມັນຈັ່ງຊິອອກໄປທາງກົດໝາຍ ສາມາດຈັບໄດ້ເລີຍເດ້ ແມ່ນບໍ່ລະ? ອັນນີ້ ໂອ້ຍ ມັນບໍ່ໄດ້ຜິດ ແຕ່ວ່າເຂົາຫາເລື່ອງໃສ່ ເຂົ້າໃຈບໍ່? ນີ້ແຫຼະ ນັ້ນແຫຼະ ກົດໝາຍຄຸ້ມຄອງສົງ ກົດໝາຍ ຫຼືແມ້ກະທັ່ງສຳນັກງານພຸດເພິດອີ່ຫຍັງພວກນີ້ ບໍ່ໄດ້ເອື້ອປະໂຫຍດ ບໍ່ໄດ້ປົກຄອງ ບໍ່ໄດ້ຄຸ້ມຄອງ ບໍ່ໄດ້ອີ່ຫຍັງທີ່ເອື້ອປະໂຫຍດໃຫ້ເກີດເປັນ ວ່າແຕ່ມີຄົນໄປຟ້ອງສຳນັກພຸດກໍດີ ແລ່ນເຂົ້າຈໍມາເວົ້າໃຫ້ພະໂລດ ເລີຍເກີດກາຍເປັນຕຳຫຼວດພະແໝ ເລີຍເກີດກາຍເປັນທຳຄວາມຜິດເອົາເອງ ແບບເລີຍພະວິໄນຂອງພະໄປ ເຂົ້າໃຈບໍ່ລະ? ຈັ່ງຊັ້ນ ບາດນີ້ເຂົາກໍຊິຫາຂໍ້ກົດໝາຍມາຊອກແຊກໃສ່ເນາະ ຈັ່ງຊັ້ນແຫຼະ ຂໍ້ກົດໝາຍມາຊອກແຊກໃສ່ຄວາມວ່າບຸກລຸກ ຜິດ ເປັນປາລາຊິກ ວ່າເດ້. ນັ້ນແຫຼະ ຈຶ່ງບອກວ່າເຮົາ ກົດນີ້ເຮົາຊິບໍ່ເອົາ ແຫກໄປເລີຍ ກົດນີ້ເຮົາມີໄວ້ແຫກນະ. ຖ້າຊິມາໃຈເຢັນໃຈຕາມພະວິໄນ ແລ້ວກໍແລ່ນເຮັດນຳເຂົາ ກູບໍ່ເຮັດນຳກໍແລ້ວກັນ. ທີ່ນີ້ທຳຕາມພະທຳ ແລະ ວິໄນເທົ່ານັ້ນ ບໍ່ເຮັດຕາມກົດໝາຍ. ຖ້າມັນເລີຍພະທຳພະວິໄນໄປແລ້ວ ກົດໝາຍກໍຈັບໄປເລີຍ ເຂົ້າໃຈບໍ່ລະ? ມັນຊິເຂົ້າໃຈບໍ່ນໍ ຄົນບໍ່ໄດ້ໃສ່ໃຈຈົດຈ່ອປານນີ້ເນາະ. ແຕ່ເຮົາໃນນາມການທຳສາທາລະນະກຸສົນ ແລະ ເປັນປະໂຫຍດ ໃຜຊິເວົ້າໃດກໍຊ່າງ ເຮົາຊິບໍ່ສົນໃຈໝ່ອງນັ້ນ ເຂົ້າໃຈບໍ່ລະ? ຢ່າເອົາມາຫຼິ້ນ ຢ່າເອົາມາຖືນະ. ຖ້າມັນເລີຍໂຕນີ້ອອກໄປແລ້ວ ເລີຍໂຕນີ້ ໂຕນີ້ຄືໂຕພະວິໄນ ເອີ້ນວ່ານີ້ ຜິດກົດໝາຍເບິດ ກໍເລີຍວິໄນແລ້ວ ກໍຈັບໄປເລີຍເນາະ. ແຕ່ນີ້ເອົາກົດໝາຍເຂົ້າມາແຊກໃຫ້ມັນຜິດ ຜິດກົດໝາຍກັບເອົາກົດໝາຍມາແຊກໃຫ້ມັນຜິດ ມັນຄົນລະຢ່າງກັນເດ້ ເຂົ້າໃຈບໍ່ລະ? ນັ້ນແຫຼະ ເຫັນບໍ່? ເຂົາວ່າເຮົາລຸກລ້ຳ ມັນມີທຳນາດິນເສຍ ໃຫ້ຮື້ໃຫ້ຖອນ ມັນຈັ່ງຊິເຕະປາກນັ້ນແຫຼະ. ລອງເບິ່ງແດ່ ກົດໝາຍກໍຄົນຕົວຂຽນຂຶ້ນນະ. ອັນໃດມັນເປັນປະໂຫຍດ ເອື້ອເຟື້ອຕໍ່ປະຊາຊົນທຸກໝູ່ເຫຼົ່າໄດ້ ມັນກໍຕ້ອງຂະຫຍາຍອອກໄປ ແມ່ນບໍ່ລະ? ອັນກົດໝາຍຄືກົດໝາຍ ມັນແມ່ນເດ້ ນັ້ນແຫຼະ ມັນເປັນຊ່ອງວ່າງໃຫ້ຄົນມີອຳນາດມາກົດຂີ່ຂົ່ມເຫງ ແລະ ບັງຄັບທຳລາຍສົງ ທຳລາຍພຸດທະສາສະໜາ ທຳລາຍບຸກຄະລາກອນ. ສາສະນະບຸກຄົນນີ້ສຳຄັນສຸດເດີ້. ຖ້າບໍ່ມີສາສະນະບຸກຄົນ ບໍ່ມີພະຈັ່ງຊີ້ ສາສະໜາກໍເປັນອັນວ່າບໍ່ມີ. ພວກເດຍລະຖີເຂົ້າຄອບງຳເບິດ ຮູ້ຈັກບໍ່ລະ? ນັ້ນແຫຼະ ຈຶ່ງບອກແຕ່ລະຄົນວ່າຢ່າອ່ອນແອກັບພວກເດຍລະຖີເດີ້. ຕັ້ງແຕ່ເຂົາຍັງສອນວ່າ ຖ້າບໍ່ຮັບຄຳຂອງພະເຈົ້າ ເຂົາຈຶ່ງໃຫ້ປາດທີ່ຄໍ ໃຫ້ຟັນທີ່ຄໍແໝ ແມ່ນບໍ່ລະ? ແຕ່ນີ້ມັນກໍຍັງເອີ້ນວ່າສາສະໜາ ສາສະໜາແມ່ງບໍ່ແນວນັ້ນເນາະ. ຂອງເຮົາມັນບໍ່ໄດ້ມີເດ້ແນວຈັ່ງຊັ້ນ. ມີແຕ່ມີເມດຕາ ເປັນອິດສະຫຼະໃນການນັບຖື ເປັນອິດສະຫຼະໃນການທີ່ຊິປະຕິບັດຕາມເດ້ເນາະ ເປັນອິດສະຫຼະເດ້ພຸດນະ. ເຮົາສາມາດ ເຮົາຊິວິໄຈວິຈານ ເຮົາຊິຫຍັງກັບພະພຸດທະເຈົ້າກໍໄດ້. ເຮົາຊິວິໄຈວິຈານຄຳສອນພຸດທະເຈົ້າກໍໄດ້ ເພິ່ນໃຫ້ອິດສະຫຼະເບິດເນາະ. ເຂົາບໍ່ໃຫ້ວິໄຈວິຈານເດ້ ເຂົາບໍ່ໃຫ້ໄປຊູນ ເຂົາບໍ່ໃຫ້ແຕະເລີຍນະ ເຂົາບໍ່ໃຫ້ວິໄຈວິຈານນະ ຂອງເຂົາ. ຂອງເຮົານີ້ອິດສະຫຼະເຕັມທີ່ນະ. ນັ້ນແຫຼະ ຈັ່ງວ່າເຮົາຕ້ອງປົກປ້ອງຕົວເອງ ເພາະເຮົາເບິ່ງແລ້ວມັນບໍ່ມີຜູ້ໃດມາປົກປ້ອງໃຜ ມີແຕ່ຄວາມເຫັນແກ່ຕົວ. ເຫັນແກ່ຕົວ ຖ້າຜູ້ໃດເວົ້າວ່າຜູ້ໜຶ່ງຜິດ ໄຫຼໄປນຳກັນໂລດ. ທັງໆທີ່ເຈົ້າຂອງກໍບໍ່ຮູ້ ບໍ່ແຕກສານໃນພະທຳ ບໍ່ແຕກສານໃນວິໄນພ້ອມເດ້. ນັ້ນແຫຼະ ຈັ່ງວ່າເຮົາ ຖ້າມັນຜິດພະວິໄນເຮົາແລ້ວ ຍອມ ເຂົ້າໃຈບໍ່ລະ? ແຕ່ວ່າຖ້າບໍ່ຜິດພະວິໄນ ແຕ່ເອົາກົດໝາຍມາໃສ່ ເຮົາບໍ່ຍອມເດ້ ສູ້ກັນ ແມ່ນບໍ່ລະ? ເຂົາຮຽກຮ້ອງໄດ້ ເຮົາກໍຮຽກຮ້ອງໄດ້. ເຫັນບໍ່? ເກັ່ງໆ ຮຽກຮ້ອງອັນນັ້ນ ຮຽກຮ້ອງອັນນີ້ ເຫັນບໍ່? ເໜືອກົດໝາຍໄທ ບໍ່ຢູ່ໃຕ້ກົດໝາຍອັນດຽວກັນ ກູກໍບໍ່ຢູ່ຄືກັນແຫຼ້ວເນາະ. ຊັ້ນລະ ໃຫ້ຮູ້ໄວ້ ປະຫວັດສາດຊາດໄທສ້າງມາໄດ້ ພະມະຫາກະສັດກັບພຸດທະສາສະໜາຕີຄູ່ກັນ. ພຸດທະສາສະໜາເປັນສູນລວມຈິດໃຈ ບອກຜິດບອກຖືກໄດ້ ບອກບຸນບອກບາບໄດ້ ບອກໂທດ ແລະ ບໍ່ເປັນໂທດໄດ້ ເຫັນບໍ່ລະ? ນັ້ນແຫຼະ ພະມະຫາກະສັດແຕ່ລະອົງ ແຕ່ລະອົງ ມີມາກ່ອນໜ້ານັ້ນອີກພຸ້ນລະນະ ຊິເປັນພະທຳມະລາຊາ ຊິເປັນພະຫຍັງກໍວ່າໄປ ໄຫຼມາຮອດພະນະເລດ ໄຫຼມາພະເຈົ້າຕາກ ໄຫຼມາພຸດທະຍອດຟ້າ ໝູ່ນີ້ລ້ວນແລ້ວແຕ່ເປັນອາໄສພຸດທະສາສະໜາ ໃນການສູນລວມຈິດໃຈ ຈົນເທົ່າຊຸມື້ໄດ້ ກໍດຶງອອກມາຈາກຄຳວ່າສິນຂອງພະນີ້ເດ້ ກົດໝາຍກໍເລີຍ. ແຕ່ກີ້ຄົນກໍຮຽນໂຮງຮຽນວັດເດ້ລະເນາະ ຄົນຮຽນໂຮງຮຽນວັດ ລຸ້ນພໍ່ລຸ້ນແມ່ ປູ່ຍ່າຕາຍາຍ ຕາທວດຫຍັງກໍດີ. ແຕ່ວ່າທຸກມື້ນີ້ພຸດທະສາສະໜາຖືກຢ່ຳຢີ ແລະ ທຳລາຍ ທຳລາຍບຸກຄົນນັ້ນແຫຼະກ່ອນ. ຂອງບໍ່ຜິດກໍໃຫ້ຜິດ ແມ່ນບໍ່ລະ? ໂດຍເອົາກົດໝາຍມາແຊກໃສ່ນະ. ແລ້ວກະໝູ່ພະສົງອົງເຈົ້າທັງຫຼາຍ ພາກັນຄິດດີໆວ່າ ວັດວາອາຮາມທີ່ສ້າງມານີ້ ບໍ່ເຄີຍເອົາເງິນຂອງກະຊວງທະບວງໃດໆທັງສິ້ນ ເຂົ້າໃຈບໍ່ລະ? ສ້າງໂດຍລຳພັງສັດທາໂດຍຕົນເອງ. ໜຶ່ງ ຕົວເອງເປັນຜູ້ນຳໝູ່ໄດ້ ສອງ ມີຜູ້ສັດທາ ກໍສ້າງມາໂດຍສັດທາ. ບາດໜຶ່ງສະລຶງໜຶ່ງກໍບໍ່ໄດ້ເດ້ເງິນຫຼວງເນາະ ບໍ່ມີເລີຍ ສະລຶງໜຶ່ງກໍບໍ່ມີນະ. ສະນັ້ນ ເຮົາສ້າງມາໂດຍລຳພັງເຮົາເອງ ໂດຍສັດທາ ໂດຍກຳລັງໃຈເຮົາເອງ ຕາມຄວາມເປັນຈິງຄືທຳ. ເຮົາກໍຕ້ອງປົກປ້ອງສິ່ງທີ່ຕົວເອງສ້າງໄວ້ຕົວະ ແລະ ເບິດທຸກວັດເດີ. ບໍ່ໄດ້ກ່ຽວກັນດອກກັບມະຫານິກາຍ ຫຼື ທຳມະຍຸດ. ເມື່ອມັນເກີດວິກິດການແລ້ວກໍລວມໂຕກັນເປັນອັນດຽວກັນຕົວະ. ຂອງເຮົາມັນເປັນເຖລະວາດທັງນັ້ນແຫຼະ ບໍ່ໄດ້ກ່ຽວກັບຕົວນັ້ນດອກ ຢຸດຫຼືບໍ່ຢຸດ ກາຍຫຼືບໍ່ກາຍ ແມ່ນບໍ່ລະ? ອະລັນຍະວາສີ ຫຼື ຄາມະວາສີ ກໍຢູ່ ຕ້ອງທຳຕາມເຖລະວາດອັນດຽວກັນ ເຫັນບໍ່ລະ? ຮູ້ຈັກບໍ່ບຸແລ້ວ ອະລັນຍະວາສີ ຮູ້ຈັກອະລັນລາວປ່າບໍ່? ອະລັນລາວປ່າ ເມື່ອ ພິກສຸໃດພໍໃຈທີ່ຈະຢູ່ປ່າກໍໃຫ້ຢູ່ປ່າ. ພວກພໍໃຈຢູ່ປ່າ ປ່າໄມ້ ພູເຂົາ ຖ້ຳ ເງື້ອມຜາ ໂຄນໄມ້ ເຮືອນວ່າງ ລອມຟາງ ຕະຫຼອດດ່ານຕ່າງໆ. ນີ້ຄືພວກພໍໃຈຊິຢູ່ປ່າ ເພິ່ນກໍຢູ່ປ່າ. ຄາມະວາສີ ຖ້າພໍໃຈທີ່ຢູ່ບ້ານກໍຢູ່ບ້ານ ກໍເປັນອັນດຽວກັນຄືເກົ່ານະ. ແລ້ວວັດແຕ່ລະວັດນີ້ ໃນປະເທດໄທເຮົາສ້າງມານີ້ ບໍ່ໄດ້ເອົາອາໄສເງິນທາງກະຊວງທະບວງການໃດໆທັງສິ້ນ, ສ້າງມາໂດຍສັດທາຂອງຊາວບ້ານ, ບຸກຄົນຜູ້ມີສັດທາ ຕະຫຼອດທັງພະຜູ້ນຳກໍ່ສ້າງ, ເຂົ້າໃຈບໍ່ລະ? ສະນັ້ນກໍປົກປ້ອງຕົວເອງຕົວະ, ຊິເຂົາມາລຸກລານໄດ້ຈັ່ງໃດ? ບໍ່ຫາແຕ່ມີທະບົງທະບຽນກໍໄດ້ເດີ້. ຖ້າພະບໍ່ແນ່ຈິງຫັ້ນນະ ພາໝູ່ໄປບໍ່ລອດເດ້. ແມ່ນບໍ່? ພະພິກສຸສົງທີ່ບວດເຂົ້າມາແລ້ວ ຖ້າບໍ່ມີພູມຈິດພູມທຳທີ່ສູງທີ່ບໍລິສຸດ ໄປບໍ່ລອດ. ການເສແສ້ງແກ່ງທຳມັນບໍ່ໄດ້ນານດອກ. ບໍ່ຄືຜູ້ມີພູມຈິດພູມທຳທີ່ສູງສົ່ງຈິງໆ, ມີຄວາມຮັກເມດຕາປາດຖະໜາຫວັງດີກັບສັດໂລກຈິງໆເດ້ ມັນຈຶ່ງເປັນໄປໄດ້. ນັ້ນແຫຼະ ສ່ຳໃດສ່ຳໜຶ່ງທີ່ວ່າໄປຮຽນຈົບ ປ.ເທົ່ານັ້ນ ປ.ເທົ່ານີ້ມາ ທີ່ບໍ່ເຄີຍອອກປ່າອອກດົງ ບໍ່ມີພູມຈິດພູມທຳເປັນຂອງຈິງເດ້ນັ້ນນະ, ມີແຕ່ຄວາມຈຳຊື່ໆ ເອົາສັນຍາມາເວົ້າກັນຊື່ໆເນາະ, ເອົາສັນຍາ ເອົາການທ່ອງຈຳ ແລ້ວກໍເອົາການຄາດຄະເນດົນເດົາ ໃຊ້ເຫດຜົນຈາກການຄາດຄະເນ ເອີ້ນວ່າຕັນກະຂອງເຈົ້າຂອງເອງຊື່ໆເດ້. ສ່ວນພະຜູ້ເພິ່ນຢູ່ປ່າແທ້ໆນັ້ນນະ ມີປະສົບການຫຼາຍຢ່າງ ຊຶ່ງເປັນຂອງຈິງ, ອອກຈາກອາລົມຄວາມຮູ້ສຶກຈິງ, ລະອະກຸສົນກັບອະກຸສົນໃນຈິດກໍຂອງຈິງໆ, ບໍ່ແມ່ນທ່ອງໃນໜັງສື, ບໍ່ແມ່ນກຸສະລາທຳມາ ອະກຸສະລາທຳມາ ອັບພະຍາກະຕາທຳມາ, ບໍ່ແມ່ນແບບແຄ່ມາທ່ອງເອົາ ແມ່ນບໍ່ລະ? ແຕ່ນີ້ກຸສະລາທຳມານີ້ ກຸສົນເກີດໃນຈິດ, ມີຄວາມອີ່ມເອີບແບບເບີກບານແບບໃດ ໃນຄວາມຮູ້ສຶກແຫ່ງກາຍ, ໃນຄວາມຮູ້ສຶກແຫ່ງໃຈ. ອະກຸສົນເກີດໃນຈິດເປັນແບບໃດ? ເກີດຄວາມຮູ້ສຶກທໍ້ແທ້ ອ່ອນແອ ອາຄາດ ປະຕິຄະ ໂກດກຽດ. ນີ້ ມັນອອກຈາກຄວາມຮູ້ສຶກທາງໃຈທາງໃນຈິງ. ນັ້ນແຫຼະ ແບບວ່າ ຖ້າຮຽນມາແລ້ວກໍດີ, ຖ້າປະຕິບັດອອກປ່າຈິງໆ ໄດ້ປະສົບການຈິງໆ ນີ້ຊິດີມາກ, ເພາະພວກນີ້ຊິອະທິບາຍຂະຫຍາຍຄວາມໄດ້ລະອຽດລະອໍເລິກເຊິ່ງ ແຕກສານເທິງດ້ານພະໄຕປິດົກ. ພວກນີ້ຊິເປັນນິລຸດຕິປະຕິສຳພິທາ ແຕກສານອັກຂະລະ ແລະ ພາສາ, ແລ້ວກະປະຕິພານະ ປະຕິພານະສຳພິທາ ມີປະຕິພານໄຫວພິບ ພວກນີ້ ເພາະວ່າອອກຈາກປ່າຈິງ. ທາງພະໄຕປິດົກນີ້ກໍໄດ້ຈິງ, ນິລຸດຕິນີ້ກໍໄດ້ຈິງນະ, ປະສົບການຈິງຈາກປ່າຈາກດົງ ແລະ ອາລົມຕ່າງໆ ໃນການກະທົບກະທັ່ງຂອງລຶກລັບຕ່າງໆໄດ້ຈິງ, ມັນເລີຍແຕກສານຈິງ, ຮູ້ຮອດພາສາສັດພຸ້ນລະ. ນັ້ນແຫຼະ ຫຼາຍຢ່າງ ກໍເລີຍວ່າ ຜູ້ນຳ ຜູ້ເປັນພະສົງອົງເຈົ້າ ຜູ້ນຳຈິງໆ ແມ່ນໄປສ້າງວັດນະ ແມ່ນໃຫ້ສ້າງແບບອິດສະຫຼະກໍສ້າງ ສ້າງໄປເຖາະ, ແຕ່ວ່າຖ້າບໍ່ແນ່ຈິງ ໄປບໍ່ລອດເດ້ ພັງ. ເພາະວ່າຫຍັງ? ຄວາມບໍລິສຸດມັນຢູ່ນຳໃນ ມັນຊິອອກມາຈາກທາງປາກກັບສະແດງອອກທາງກາຍ ແມ່ນບໍ່ລະ? ມັນຕ້ອງເປັນອອກຈາກທາງໃນ ຕົວໃຈພີ້ ເຮົາບໍ່ເຫັນໄດ້ຕົວໃຈ, ແຕ່ວ່າເຮົາກໍເບິ່ງຮູບປະທຳປະກອບເອົາຕົວະ ແມ່ນບໍ່ລະ? ມີແຕ່ປະກາດເລ່ຍໄລ ມີຕັ້ງແຕ່ວ່າຊິສ້າງນັ້ນສ້າງນີ້, ແຕ່ວ່າຄວາມສ້າງກໍບໍ່ມີ, ປະໂຫຍດຕໍ່ສັດໂລກກໍບໍ່ມີ, ມີແຕ່ປາກ ເຂົ້າໃຈບໍ່ລະ? ຈຶ່ງບອກວ່າຄວາມດີນັ້ນນະ ຢູ່ທີ່ໃຈກໍຈິງ, ເຮົາວ່າຄວາມດີຢູ່ທີ່ຕາ, ຄວາມດີຢູ່ທີ່ຕາ, ຄວາມດີຢູ່ທີ່ປາກ, ຄວາມດີຢູ່ທີ່ຫູ, ຄວາມດີຢູ່ທີ່ຮ່າງກາຍເຮົານີ້ແຫຼະ ແມ່ນບໍ່? ຢູ່ທີ່ຕາຄືເຫັນໄດ້ ໂອ້ ເພິ່ນເຮັດນຳຄົນດີເນາະ, ເພິ່ນສ້າງນັ້ນນີ້ ປູກຕົ້ນໝາກຕົ້ນໄມ້ ຢູ່ທີ່ຕາເນາະ ເປັນຮູບປະທຳ. ຄວາມດີຢູ່ທີ່ຫູ ມາໃຫ້ຍິນເພິ່ນເວົ້າຄວາມນັ້ນຄວາມນີ້ ແລ້ວເພິ່ນເວົ້າຈິງກະທຳຈິງນະ. ຄວາມດີຢູ່ທີ່ປາກ ຄືຫຍັງ? ກິນໄດ້ ມີເຂົ້ານ້ຳຊ້ຳປາ ມີອາຫົງອາຫານ ແບ່ງປັນໃຫ້ກັນກິນໄດ້ ແມ່ນບໍ່ລະ? ຢູ່ທີ່ລີ້ນນີ້ລະ. ຄວາມດີນອນໄດ້ ຢູ່ທີ່ກາຍ ນອນກໍໄດ້ ຫົ່ມຜ້າກໍໄດ້ ເປີດພັດລົມກໍໄດ້ເນາະ ອີກຕ່າງຫາກ. ແຕ່ຢູ່ທີ່ໃຈມັນບໍ່ເຫັນດອກ ແຕ່ວ່າທຸກຢ່າງມັນກໍອອກມາຈາກໃຈ. ທີນີ້ ຜູ້ເວົ້າດີໆ ແຕ່ວ່າບໍ່ມີຮູບປະທຳວັດຖຸມາເປັນເຄື່ອງປະກອບ ມັນຊິເອົາຫຍັງມາດີຊະ ແມ່ນບໍ່ລະ? ຈັ່ງຊັ້ນແຫຼະ ເພິ່ນຈຶ່ງບອກວ່າຢ່າເຊື່ອອີ່ຫຍັງງ່າຍໆເດີ ໃຫ້ໄປເບິ່ງ ໃຫ້ໄປເຫັນ ໃຫ້ໄປຈັບຕ້ອງລູບຄຳໃຫ້ໄດ້. ພະພຸດທະເຈົ້າບອກວ່າຢ່າເຊື່ອເພາະການໄດ້ຍິນໄດ້ຟັງສືບຕໍ່ກັນມາ. ເຮົາກໍໄປພິສູດຕົວະ ເຂົາຄືຊ່າລືແທ້ວ່າພະອົງນັ້ນດີ ພະອົງນີ້ເປັນຈັ່ງຊັ້ນຈັ່ງຊີ້ບໍ່ດີ ແມ່ນບໍ່? ໄປເຫັນແລ້ວມັນຄົນລະຢ່າງກັນບາດນີ້ເນາະ. ຜູ້ວ່າບໍ່ດີ ແຕ່ວ່າໄປເຫັນ ເອົ້າ ເພິ່ນຄືເຮັດນຳຄົນດີແທ້ ເຫັນໄດ້ ກິນໄດ້ ນອນໄດ້ເນາະ. ແມ່ນຊື່ມັນຊິວ່າບໍ່ດີ ແຕ່ຄວາມຈິງມັນປາກົດຢູ່ນີ້ເນາະ ປາກົດຢູ່ທີ່ລູບຄຳໄດ້ ຈັບໄດ້ ກິນໄດ້ຈິງໆນະ. ອັນຜູ້ວ່າດີແລ້ວ ເອົ້າ ຄືບໍ່ເຫັນມີອີ່ຫຍັງ ແມ່ນລະ? ຈັ່ງຊັ້ນແຫຼະ ໄປບໍ່ລອດ. ຖ້າພູມຈິດພູມທຳບໍ່ສູງສົ່ງຈິງໆ ໄປບໍ່ລອດເດ້. ຈັ່ງຊັ້ນແຫຼະ ບວດມາຫຼາຍປີກໍຊ່າງ ກໍຢູ່ວັດເກົ່າເຂົາຊື່ໆເນາະ. ຊິສ້າງເອງບໍ່ລອດດອກ. ແລະ ລອງປ່ອຍເຂົາສ້າງເອົາເອງເບິ່ງໂລດ ໂດຍອິດສະຫຼະນັ້ນ ບໍ່ຕ້ອງໄປມີກົດໝາຍຫຍັງດອກ. ໝາຍເຖິງວ່າ ເອົາ ຖ້າໄປຕາມກົດໝາຍຄືປ່າໄມ້ກໍ ປ່າໄມ້ກໍໄປຂໍເຂົາເຮັດໄປຕາມນັ້ນ ເບິ່ງດູມັນຊິໄປລອດສ່ຳໃດ ຖ້າພູມຈິດພູມທຳບໍ່ສູງສົ່ງ ແມ່ນບໍ່ລະ? ບັດນີ້ສ້າງຊີຊະໂນດ ບໍ່ຕ້ອງໄປກ່ຽວກັບປ່າໄມ້ ບໍ່ໄດ້ກ່ຽວກັບນັ້ນນີ້ ກໍເບິ່ງດູມັນຊິສ້າງໄປໄດ້ສ່ຳໃດ ເຮັດໄປໄດ້ສ່ຳໃດ. ເພາະວ່າສ້າງຫຍັງວັດຖຸນັ້ນນະ ມັນບໍ່ໄດ້ຍາກສ່ຳສ້າງຄົນເດ້ ແມ່ນບໍ່? ສາສະໜານີ້ກໍຄືຄວາມຮູ້ສຶກນຶກຄິດຂອງຄົນນີ້ເດ້. ສາສະໜາຄືໃຈຄົນເດ້. ຊິຮູ້ດີ ຮູ້ຈິງ ຮູ້ປອມ ກໍອອກຈາກໃຈຄົນທີ່ຝຶກຫັດສຶກສາດ້ວຍຕົນເອງເດ້. ແມ່ນບໍ່ລະ? ສາສະໜາກໍອາໄສສາສະນະບຸກຄົນນີ້ເດ້ລະ ເປັນຜູ້ ນັ້ນແຫຼະ ສ້າງຄົນໃຫ້ມັນໄດ້ກ່ອນ ແລ້ວທຸກໆຢ່າງຊິມາຈາກຄົນເອງເນາະ. ເຮົາຈຶ່ງວ່າສະຖານທີ່ນີ້ເປັນສະຖານທີ່ຝຶກຕົນ ຝຶກຕົນຊະກ່ອນ. ຝຶກຕົນ ສ້າງຄົນໃຫ້ເປັນພະ. ພະຄືຜູ້ເສຍສະຫຼະອອກ ບໍ່ແມ່ນຜູ້ເກັບງຳ ບໍ່ແມ່ນຜູ້ສະສົມ. ໄດ້ອີ່ຫຍັງມາກໍຊ່າງ ສະຫຼະອອກ ສະຫຼະອອກ. ອັນນີ້ເປັນຕາປູກຕົ້ນໄມ້ເນາະ ເຮົາປູກ. ອັນນີ້ເປັນຕາຊື້ເພີ່ມດິນ ຊື້ເພີ່ມປູກຕົ້ນໄມ້ເນາະ ຊື້. ອັນນີ້ເປັນຕາເຮັດຖະໜົນຫົນທາງ ເຮັດ. ອັນນີ້ຂຸດເຈາະນ້ຳບາດານ ເຈາະ. ຊື້ພັນໄມ້ ຊື້. ນີ້ຕ່າງຫາກ ພະຈຶ່ງແປວ່າຜູ້ສະຫຼະອອກ. ນັ້ນແຫຼະ ບໍ່ໄດ້ແປວ່າຫົ່ມຜ້າເຫຼືອງຊື່ໆເດ້. ນັ້ນແຫຼະ ຈັ່ງວ່າ ກັບຕັກເຕືອນໝູ່ພິກສຸສົງດ້ວຍກັນ ຢ່າໂຈມຕີກັນ. ສຸດທ້າຍແລ້ວມັນກໍປະເທດດຽວກັນແຫຼະ ບໍ່ມີປະເທດທີ່ຢູ່ ມັນກໍໄປເປັນທາດຄືກັນເບິດນັ້ນແຫຼະ ແມ່ນບໍ່ລະ? ຢ່າອວດເກັ່ງເຈົ້າຂອງຫຼາຍນະ ລວມໂຕກັນກໍ ເດຍລະຖີນອກສາສະໜາຄອບງຳມາເລື້ອຍ ຄອບງຳມາເລື້ອຍ ຍັງບໍ່ຮູ້ເລື່ອງອີ່ຫຍັງຢູ່ເນາະ. ພວກຍິ່ງປະເພດພວກຊາວບ້ານ ໄປອ່ານໜັງສືມາວ່າໃຫ້ພະນີ້ ຮັ່ງໄປກັນໃຫຍ່ບັດນີ້ ແມ່ນບໍ່ລະ? ບໍ່ໄດ້ເສດສ່ຽວອີ່ຫຍັງກັບໝູ່ສົງ. ສົງແມ່ນບໍ່ຝຶກຫັດປະຕິບັດ ແຕ່ວ່າຢູ່ວັດ ເຂົ້າໃຈບໍ່? ຢູ່ວັດວາອາຮາມເຝົ້າໜັງສືພະໄຕປິດົກໄວ້ ກໍໃຫ້ພວກອັນໄປສຶກສາມາແລ້ວດ່າພະຫັ້ນແຫຼະ ແມ່ນບໍ່ລະ? ຈັ່ງຊັ້ນເດ້ ມັນເອົາມາຈາກໃສ? ມັນບໍ່ເອົາມາຈາກສາສະນະບຸກຄົນທີ່ຮັກສາໄວ້ ແມ່ນບໍ່? ນັ້ນແຫຼະ ໂຈມຕີກັນໄປ ໂຈມຕີກັນມາ ເດຍລະຖີເຂົ້າຄອບງຳ ມັນກໍເປັນທາດນຳກັນທັງຄົນທັງສົງນັ້ນແຫຼະ ແມ່ນບໍ່ລະ? ຈະອວດເກັ່ງຫຼາຍ ອັນພວກຄາລະວາດສອນທຳຫັ້ນນະ ແມ່ນບໍ່? ເຮັດຈັ່ງໃດ ມຶງກໍຍັງຢູ່ນຳຜົວນຳເມຍມຶງຢູ່ ອີຫ່າມຶງ ບັກຫ່າມຶງເນາະ. ມຶງກ້າມາຢູ່ປ່າທົ່ວອາທິດເດີດຽວນີ້? ໂອ້ ຫຼາຍໂພດ ເອົາມື້ດຽວຄືນດຽວກໍໄດ້ ຈັ່ງຊັ້ນແຫຼະ. ພວກນົກພິລາບເປັນຈັ່ງຊັ້ນແຫຼະ ແຕກກໍ. ເຖິງວ່າເຮົາ ຮຽກວ່າວັດນີ້ ເຮົາສ້າງມາໂດຍລຳພັງ ໂດຍພູມຈິດພູມທຳເຮົາເອງ ອັນເກີດຈາກທຳ ຄືຄວາມຈິງ. ຕໍ່ມາກໍບຸກຄົນຜູ້ມີສັດທາ ອັນເກີດຈາກຈິດໃຈທີ່ເຂົາເຈົ້າຕ້ອງການເປັນຜູ້ສະຫຼະອອກ ເປັນຜູ້ໃຫ້ ມີເມດຕາສະເໝີກັນທັງຄົນແລະສັດນັ້ນແຫຼະ ກະລຸນາຊ່ອຍເຫຼືອໂດຍບໍ່ໄດ້ແບ່ງແຍກໃຜ. ມຸທິຕາບໍ່ເຄີຍອິດສາລິດສະຫຍາໃຜ ຍິນດີຮ່ວມດ້ວຍ ຖ້າຜູ້ໃດກະທຳຄວາມດີ. ວາງຈິດເປັນກາງ ອຸເບກຂາ. ອັນນີ້ຄວນ ອັນນີ້ບໍ່ຄວນ ບໍ່ແມ່ນປ່ອຍປະລະເລີຍ. ປ່ອຍວາງກັບປ່ອຍປະລະເລີຍ ຄົນລະຢ່າງກັນເດ້. ຕ້ອງໃຫ້ຮູ້ຈັກ ອັນນີ້ເປັນໂທດ ອັນນີ້ເປັນປະໂຫຍດຕົວະ. ອັນເປັນໂທດຄືວ່າ ກູປ່ອຍວາງ ບໍ່ແມ່ນ ມັນຕ້ອງເຂົ້າໄປ ຮຽກຄຸຍກັນ ໃຫ້ເກີດປະສານສະມານມິດໃຫ້ລົງໂຕ ແລະ ເຂົ້າໃຈ ອັນນີ້ໂທດ ອັນນີ້ປະໂຫຍດຕົວະ ແມ່ນບໍ່ລະ? ນັ້ນແຫຼະ ນີ້ເອີ້ນປັນຍາກັບອຸເບກຂານຳກັນນັ້ນແຫຼະ. ແລະ ພະສົງອົງເຈົ້າ ຖ້າເກີດວ່ານັ້ນນີ້ ຢ່າໄປເຮັດນຳເຂົາຫຼາຍ. ເຂົາຕວດສອບລາຍໄດ້ ເຂົາໃຫ້ໃສ່ເງິນຝາກ ເຂົາໃຫ້ສະແດງລາຍຮັບລາຍຈ່າຍ ຢ່າໄປເຮັດເດ້. ໂຄດພໍ່ໂຄດແມ່ມັນບໍ່ໄດ້ເອົາມາເດ້ເນາະ. ທີນີ້ກະ ຖ້າຫາກເຮົາບໍ່ມີເງິນ ບາງໝ່ອງບໍ່ມີຮອດເງິນຈ່າຍຄ່າໄຟເດ້ເນາະ ຄ່ານ້ຳຄ່າໄຟແໝ. ຄັນບໍ່ເອົາໃຫ້ເຂົາແໝ ຄັນໄປຕວດແລ້ວເນາະ. ໂອ້ ບໍ່ມີຕົວນີ້ ຈົກໃຫ້ໂລດຈັກແສນໜຶ່ງ ລ້ານໜຶ່ງພຸ້ນເນາະ. ອັນນີ້ບໍ່ ເຂົາທຳເພື່ອທີ່ຈະຫາວິທີຈັບຜິດ ໂດຍຄຳວ່າປາລາຊິກ ກ່ຽວກັບເງິນກັບທອງນີ້ ເຂົາຈະເອົາຄຳນີ້ມາໃສ່ ເຂົ້າໃຈບໍ່ລະ? ໃຊ້ເງິນຜິດປະເພດ ເນຍ ຕວດສອບເງິນວ່າເງິນມາຈາກໃຫນເດ້. ຊິມາຈາກໃສ? ກູບໍ່ໄດ້ຮັບຈ້າງກູ້ມັນແມ່ນລູກເຂົາອີຫ່າ. ກໍມາຈາກສັດທາຕົວະ. ສັດທານີ້ບໍ່ໄດ້ບັງຄັບໃຜເດ້ລະ ເງິນໃນກະເປົາໃຜກະໃບມັນເນາະ. ໃຜຢາກທານກໍທານມາ ເວົ້າບໍ່ມ່ວນຈັ່ງຊີ້ ໃຜຊິຢາກທານນຳເນາະ. ຈັ່ງຊັ້ນແຫຼະ ທ່ານຈະຂໍເດ້. ວ່າຊັ້ນກໍເວົ້າເຖິງດ່າ ຊັ້ນແລ້ວ ຖ້າບໍ່ແນ່ຈິງເຂົາບໍ່ລອດດອກ. ຖ້າຊິພູດເຖິງວ່າປ່ອຍໄປໂລດລອງເບິ່ງ ຈັ່ງຊັ້ນ. ຄວາມຈິງມັນມີຢູ່ພາຍໃນ ພາຍໃນຄວາມຮູ້ສຶກຂອງໃຈຂອງຄົນນັ້ນແຫຼະ. ແລະ ບໍ່ແມ່ນແຄ່ນັ້ນອີກເດ້. ທຳຮັກສາຜູ້ປະພຶດທຳ ໝາຍຄວາມວ່າມີເທບເທວະດາອິນພົມທັງຫຼາຍຄອຍເບິ່ງຢູ່ຄືກັນ. ຖ້າດີຈິງແລ້ວເຂົາບໍ່ຫາແຕ່ເອີ້ນດອກເທວະດາເນາະ. ມີແຕ່ດ່າຊ້ຳ ທຳມະດາເດ້ແນວນີ້. ນັ້ນແຫຼະ ຖ້າຄົນນີ້ເພິ່ນເປັນຜູ້ມີພູມຈິດພູມທຳອັນບໍລິສຸດ ມີຄວາມປາດຖະໜາຫວັງສົງເຄາະໂລກຈິງໆ ໂອ້ຍ ຊື່ສຽງມັນດັງໄປໄກ. ກິ່ນຂອງສິນນີ້ມັນຫອມທວນລົມຢູ່ແລ້ວ. ສິນນີ້ຄືຄວາມບໍ່ບຽດບຽນທຳລາຍຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ. ໂຕນີ້ເປັນຄວາມບໍລິສຸດ ເປັນຄວາມສະອາດ. ມັນແຜ່ກະຈາຍເປັນໄປດຸດດັ່ງແສງອາທິດພຸ້ນເດ້. ມັນກໍແຜ່ໄປທົ່ວຮອດສີ່ໂລກ ຮອດຈັກກະວານອື່ນໆ ຕະຫຼອດທັງແສນກວ່າຈັກກະວານກໍໄດ້ຕົວະ. ຜູ້ໃດກໍຢາກເຂົ້າມາຍິນດີຊື່ນຊົມ ແມ່ນບໍ່ລະ? ແລ້ວຍາດຜູ້ໃດຕົກທຸກໄດ້ຍາກ ຫຼືຍາດຜູ້ໃດອັນໃນລຳບາກ ເຂົາກໍມາສະກິດຍາດຜູ້ມີຊີວິດຢູ່ ໃຫ້ໄປທຳບຸນອຸທິດໃຫ້ແດ່ ແມ່ນບໍ່ລະ? ມາສະກິດ ມາເຂົ້າຝັນ ມານິມິດຕ່າງໆ ອັນເປັນປາກົດຂຶ້ນໂດຍກິ່ນ ໂດຍກຳຍານ ໂດຍກິ່ນຂອງກິ່ນໂຕຄົນຜູ້ນັ້ນ ຈັ່ງຊີ້ນະ. ໂອ້ໂຫ ກິ່ນຄືກິ່ນອັນຜູ້ນັ້ນແທ້ ກິ່ນຢາສູບ ຈັ່ງຊີ້ນະ ແມ່ນບໍ່ລະ? ກິ່ນຢາສູບຜູ້ນັ້ນ ຫຼືວ່າກິ່ນໂຕຜູ້ນັ້ນ ກິ່ນເສື້ອ ຫຼືປາກົດຂຶ້ນມາເປັນຊຸດຂອງຜູ້ນັ້ນນັ້ນນະ. ບາດນີ້ກໍ ໂອ້ ໄປທຳບຸນກັນນາ ມັນນັ້ງໄຫຼມາທຳບຸນກັບຜູ້ເພິ່ນມີພູມຈິດພູມທຳອັນບໍລິສຸດດອກນະ. ຈັ່ງຊັ້ນແຫຼະ ຈຶ່ງບອກວ່າ ສ່ຳໃດສ່ຳໜຶ່ງມັນບໍ່ໄດ້ລອດດອກນະ. ວ່າຫາຕັ້ງແຕ່ໄປຮັບເອົາກົດໝາຍມາຄຸ້ມຄອງເຈົ້າຂອງ ມັນມາຂ້າເຈົ້າຂອງໂດຍບໍ່ຈັກວ່າເນາະ. ຄຸ້ມຄອງແມ່ງບໍ? ແຕ່ຕົວເຂົາເອງກໍຄຸ້ມຄອງຕົວເອງບໍ່ໄດ້ຢູ່ ມັນຊິມາຄຸ້ມຄອງຜູ້ໃດອີກ? ຄຳສອນພຸດທະເຈົ້າບອກຕົງໆ ຕົນແລເປັນທີ່ເພິ່ງຂອງຕົນ ຢາກໄດ້ຫຍັງເຮັດເອົາເນາະ. ເພິ່ນກໍບອກຢູ່ ບໍ່ມີຜູ້ໃດມາປົກປ້ອງຄຸ້ມຄອງເຮົາໄດ້ດອກ ນອກຈາກຕົວເຮົາເອງເນາະ. ນັ້ນແຫຼະ ເປັນຫຍັງຄືບໍ່ເຮັດເອງນະ? ອັນນີ້ກໍຢ່າງກ່ຽວກັບສ່ວນລວມ ກໍເວົ້າໄປແບບນີ້ ແລະ ຜູ້ໃດຖືກລັງແກຂົ່ມເຫງກໍມາລວມກັນ ເຂົ້າໄປຕີປາກແມ່ງໂລດ ບັກໃດອີໃດກໍເລີຍເນາະ. ກະຊວງທະບວງໃດກໍໄປຫາເຜົາແມ່ງໂລດ ຍິ່ງທຳລາຍ ສ້າງມາໄວ້ເຮັດຫຍັງ? ສ້າງມາໄວ້ທຳລາຍຜູ້ອື່ນເນາະ. ປ່າມົງປ່າໄມ້ ກູຫັ້ງບໍ່ໃຫ້ມາຢຽບຄັກ ບັກໃດມາຍິງປາກມັນເລີຍ. ບໍ່ຕ້ອງສົນໃຈ ແຕ່ວ່າລະ ພາສາມັນບໍ່ໄດ້ເຮັດຫຍັງ ຄິດເບິ່ງດີໆເດີ ຮັກສາໄວ້ກໍຂາຍຊື່ໆເດ້ເນາະ. ຈິງໆ ມັນບໍ່ປູກ ມັນບໍ່ປູກດອກ ຜົງປ່ານີ້ມັນມີຢູ່ມາແຕ່ເກົ່າກ່ອນ. ຍິ່ງມີພວກນີ້ເຂົ້າໄປ ໄມ້ຫັ້ງຫ້ຽນລົງເນາະ. ມີແຕ່ໄມ້ໃຫຍ່ໆ ໄມ້ຍາງແໝ ພວກໄມ້ຍາງ ໄມ້ພະຍຸງ ໄມ້ແຄນ ໄມ້ມະຄ່າ ສາລະພັດໄມ້ວະ ເຂົາໄປຕັດເອົາ ແມ່ນບໍ່ລະ? ຊາວບ້ານ ໂອ້ຍ ຕາສີຕາສາງເລີຍ ຊິໄປເອົາໄດ້ຫຼາຍ ໃຫຍ່ຄັກປານ ເອົາເທຣລເລີໃສ່ໄຫຼເລິມໆໆໄປ ແຕ່ລະບ້ານ ແຕ່ລະພາກເໜືອ ພາກອີສານ ນີ້ໄຫຼຂຶ້ນສູ່ກຸງເທບ ໃຜຊັ້ນຕັດເນາະ. ພະຕິ ແບກໄປຕິ ພະກະເລີຍ ແມ່ນບໍ່ລະ? ຊິວ່າກູໃສ່ກັບສູໄດ້ຈັ່ງໃດ? ໄປທຸດົງກູກະແລ່ນໜີສູພໍແຮງຢູ່ແມ. ສູຕັດໄມ້ ສູເຫັນ ສູຊິຍິງຕົວະ ເຫັນພະນັ້ນ ແມ່ນບໍ່ລະ? ເບິ່ງດູມັນເລວຊາມຕ່ຳຊ້າຂະໜາດໃດ ເຮັດແຄ່ນຳເງິນບໍ່ກີ່ພັນ. ນັ້ນແຫຼະ ຢ່າມາອ້າງແຕ່ວ່າຖືກກົດໝາຍເລີຍ ກົດໝາຍກະບໍ່ອຶດຢາກດອກເນາະ. ຈັ່ງໃດກະຊ່າງ ສູ້ພະລັງປະຊາຊົນບໍ່ໄດ້ ສູ້ກົດໝູ່ເປັນພະລັງປະຊາຊົນບໍ່ໄດ້ເດີ. ລວມຕົວກັນຫຼາຍໆ ໄດ້ທັງນັ້ນ ອີ່ຫຍັງກະຊະນະໄດ້ເບິດ. ນັ້ນແຫຼະ ປຸກເລົ້າຈິດໃຈໃຫ້ຕໍ່ສູ້ແດ່ ແລະ ພຸດທະສາສະໜາຊິຖືກເຂົ້າມາບຽດບຽນ ແລະ ທຳລາຍນີ້ ມັນອາໄສເຈົ້າໜ້າທີ່ລັດ ແລ້ວກະໃຊ້ຄຳວ່າກົດໝາຍເດີ. ພວກເດຍລະຖີນອກສາສະໜາ ເຂົ້າໃຈເດຍລະຖີບໍ່ດຽວນີ້? ພວກສອນໃຫ້ຂ້າ ຮູ້ຈັກບໍ່? ກູກະສອນຄືກັນແລ້ວບາດນີ້ ມຶງວ່າໄດ້ ກູກະວ່າໄດ້ຄືກັນເນາະ. ສູກະຈັ່ງວ່າໄດ້ເນາະ. ຈັ່ງຊັ້ນແຫຼະ ພວກເຈົ້າບໍ່ເຄີຍໄດ້ຍິນຢູ່ບໍ່? ໃຜກະໄດ້ຟັງຢູ່ທາງບ້ານນີ້ກະຮູ້ຈັກຢູ່ບໍ່? ຈະຮູ້ຈັກຄວາມຈິງຫຼາຍໆຢ່າງກະຕິດຕາມ ອປພສ ນີ້ເປັນຫຍັງ? ຕິດຕາມແດ່ ຢາກຮູ້ຈັກຫັ້ນນະ ກົດຕິດຕາມຟັງເຂົາແດ່ ເວລາເຂົາເວົ້າຫັ້ນນະ. ເຖິງເວລາມາເຮົາຊິເຊື່ອມໂຍງຕໍ່ກັນເອງດອກ. ນັ້ນແຫຼະ ຖ້າເຮົາບໍ່ປົກປ້ອງຮັກສາ ໃຜຊິຮັກສາພຸດທະສາສະໜາແມເນາະ? ອັນຄົນຊາວບ້ານອັນແວກໆໆໆ ດ່າພະດ່າສົງ ອັນມັນບໍ່ໄດ້ແມ່ນປົກປ້ອງສາສະໜາເດ້ນະ ມັນທຳລາຍເດ້ນັ້ນນະ. ມັນໄປອ່ານຈາກທີ່ພະຮັກສາໄວ້ ມັນໄປຮຽນຈາກມະຫາໄລສົງກະຊ່າງ ມັນຊິຫຍັງກະຊ່າງແມ່ງເດ້. ຖ້າມັນຢາກຮັກສາຈິງໆ ມັນມາບວດຕົວະເນາະ. ເອີຍ ອີ່ຫຍັງຊິສູ້ການບວດ ອັນທີ່ວ່າເຈົ້າຂອງເກັ່ງຫັ້ນນະ ຜູ້ໃດໄປເຮັດກະຖິນນຳມັນດຽວນີ້ເນາະ. ຫຼືມັນໄປຈັດປະຕິບັດທຳ ມັນຫາເຂົ້າປາອາຫານທີ່ຢູ່ອາໄສໃຫ້ເຂົາຢູ່ບໍ່? ອັນຜູ້ເກັ່ງໆ ອັນພວກຢູທູບຢູເທບແມ່ມຶງນີ້ເນາະ. ອັນໃດມັນບໍ່ເປັນຕາບໍ່ສ້າງສັນ ຢ່າກົດຕິດຕາມ. ຕິດຕາມມັນໄດ້ເງິນເຮັດຫຍັງດຽວນີ້ເນາະ? ກົດຖອນອອກ ກະບລັອກໄປເລີຍ ຫຼືອີ່ຫຍັງຊະ ເຮັດໃຫ້ມັນນັ້ນ ຢ່າໃຫ້ມັນສື່ສານອອກຕົວະເນາະ. ພວກອັນດ່າພະດ່າຫຍັງວ່າບຸກລຸກທຳລາຍປ່າ ປ່າມັນຍັງ ເຫັນແຕ່ມີໝ່ອງໃດເປັນວັດເປັນພະຫັ້ນເດ້ ຍັງຢູ່ເນາະ. ແລ້ວຂີ່ເຄື່ອງບິນເບິ່ງແດ່ໄປຫຍັງເນາະ ແທັກຊີ. ໂອ້ຍ ຊຸມື້ນີ້ເຂົາມີກູເກີນ ແກບແວບໆໆ ເບິ່ງໝ່ອງໃດເປັນພູເຂົາທີ່ບໍ່ມີປ່າໄມ້ ໝ່ອງໃດເຂົາຕັດໄມ້ ມັນເຫັນເບິດນັ້ນແຫຼະ. ຮູ້ຈັກກູເກີນບໍ່ດຽວນີ້? ກົດເບິ່ງແຕ່ລະໝ່ອງ ແຕ່ລະຈັງຫວັດ ແຕ່ລະພູເຂົານັ້ນນະ ພະທີ່ໄປຕັດ ຫຼືຊາວບ້ານຕາສີຕາສານີ້ບໍ່ໄປຕັດ ມີແຕ່ບັກໃຫຍ່ໆ ປ່າໄມ້ທັງນັ້ນແຫຼະເນາະ. ຄືຫຼິ້ນງານກູດີແທ້ ພະກູນີ້ເນາະ ກູກະຫຼິ້ນງານລອງເບິ່ງແດ່ໄປຫຍັງ. ພຸ້ນ ທາງຈັງຫວັດຊຽງໃໝ່ ຊຽງລາຍ ພະເຍົາ ລຳພູນ ລຳປາງ ເຮັດຖະໜົນຂຶ້ນໄປຂົນເອົາເລີຍເດ້ ແມ່ນບໍ່ລະ? ບໍ່ໄປພັດວີຕີຂ່າວແບບຄໍຂາດ ຫຼືເອົາເປັນເອົາຕາຍ ບໍ່ໄປເຮັດເດ້ເນາະ. ຖ້າພະເຮັດປູກປ່າແດ່ນັ້ນ ໂອ້ຍ ເອົາເຈາະດຽວນີ້ແໝ ກູກະວ່າເລື່ອງຊິ ໂລກຊິລະເບີດ. ໂອ້ຍ ນັ້ນແຫຼ້ວ ເອົາກັນມັງເລີຍນະ ມຶງມາໂລດ ມຶງຢ່າຕາຍ ໃນເມື່ອມຶງບໍ່ຮັບທຳເນາະ. ເອົາແບບນີ້ແລ້ວກະດີ ນັ້ນແຫຼະ ໃນເມື່ອມຶງບໍ່ຮັບ ຈົ່ງຍິງທີ່ປາກຄືກັນນັ້ນແຫຼະ ບໍ່ໄດ້ປາດທີ່ຄໍເດ້ເນາະ. ຈົ່ງຟັນທີ່ຄໍ ຈົ່ງປາດທີ່ຄໍຫອຍ ບໍ່ໄດ້ວ່າເດ້. ຢ່າຫຼັກການຫຼາຍ ຢ່າໂລກສວຍຫຼາຍ ໃຜກະເລີຍເນາະ. ບັດຊິຕາຍມາ ມຶງຊິໄດ້ໄປເປັນທາດເຂົາຫັ້ນນະ ແມ່ນບໍ່ລະ? ເຮົານີ້ບໍ່ໄດ້ສົນໃຈເດ້ ປະກາດ ບໍ່ທັນໄດ້ເຕັມໂຕເດ້. ໃຫ້ມັນເປັນເລື່ອງຊະກ່ອນຈັ່ງເຕັມໂຕ. ເຮົາຕ້ອງສ້າງກະແສເນາະ ແທັກຊີຢາກດັງ ເຂົາວ່າ ຢາກດັງແມ່ງບໍ່ ກູດັງແຕ່ດົນຄັກແລ້ວ. ກູດັງທົ່ວໂລກພຸ້ນເດ້ ກູບໍ່ໄດ້ຢາກດັງເດ້ ແຕ່ກູດັງມາກ່ອນນັ້ນອີກ. ພວກເຂົາບໍ່ເຄີຍຕິດຕາມ ເຂົາກະວ່າເຮົາຢາກດັງ ຢາກດັງແມ່ງບໍ? ຄົນບໍ່ຮູ້ຈັກມຶງສ່ຳກູກະແລ້ວກັນ ຄົນຈັກກູທົ່ວໂລກພຸ້ນ ເບິດປະເທດ ຫຼາຍໆປະເທດອີກເນາະ. ປຸກກະແສ ປຸກໃຈໃຫ້ຄົນກັບເຂົ້າມາບຳລຸງພຸດທະສາສະໜາ ລູກຫຼານໄທບ້ານເຈົ້າຂອງຄັກໆເນາະ. ມີຫຍັງກໍຊ່ອຍເຫຼືອກັນຄືເກົ່າ ເຫັນບໍ່? ຍາມນ້ຳຖ້ວມ ຈັກໃຜເປັນໃຜແລ່ນຊ່ອຍກັນເນາະ. ເຫັນບໍ່? ເກີດການປະທະສົງຄາມຊາຍແດນ ຈັກລູກໃຜເປັນລູກໃຜ ຍັງແລ່ນຊ່ອຍກັນຢູ່ແມ. ທັງພະທັງຄົນທຳມະດານີ້ໜຶ່ງເດ້ລະເນາະ. ບາດນີ້ເບິ່ງໜ່ວຍງານຕ່າງໆ ມີໄປຢູ່ບໍ່? ທະນາຍໄປບໍ່? ໂອ້ຍ ກຸ່ມທະນາຍບໍລິຈາກ 20 ລ້ານ 50 ລ້ານ 100 ລ້ານ ບໍ່ມີ. ໂອ້ຍ ກົມປ່າໄມ້ບໍລິຈາກໄປແລ້ວ 2,000 ລ້ານ ຊ່ວຍເຫຼືອນ້ຳຖ້ວມ ຊ່ວຍເຫຼືອທະຫານ ມີບໍ່? ບໍ່ມີ. ບາດນີ້ພະເດ ພຸ້ນ ດຽວນີ້ກໍຍັງເຮັດງອກໆຢູ່ ຫຼວງຕາເຢືອນ ຫຼວງຕາເຢືອນແດ່ ຫຼາຍວັດ ຫຼວງຕາເຢືອນ ຫຼວງຕາສິນ ວັດນ້ຳພະອິນມານັ້ນເດ ແຕ່ກໍຫຼາຍໆອົງຢູ່ ແມ່ນບໍ່ລະ ທີ່ເຮັດມານັ້ນ. ແລ້ວປ່າໄມ້ໃສໄປຊ່ອຍແມ່ງທາງໃດ? ນີ້ຕ່າງຫາກທີ່ມັນຊິຄວນທີ່ຊິເອື້ອປະໂຫຍດແກ່ກັນ ສົມຄວນຊິເອື້ອເຟື້ອ ໃຫ້ມັນເກີດເປັນປະໂຫຍດ ວ່າຜູ້ໃດທຳປະໂຫຍດກໍເອື້ອເຟື້ອໄປຕົວະ ປະໂຫຍດນີ້ບໍ່ໄດ້ທຳລາຍໃຜເດ້ລະເນາະ. ນີ້ແຫຼະ ນີ້ຕ່າງຫາກທີ່ສົມຄວນທີ່ສົ່ງເສີມ ແລະ ສະໜັບສະໜູນ ຄົນທີ່ທຳສາທາລະນະປະໂຫຍດ ແມ່ນບໍ່ລະ? ກະຮຽກວ່າແຫວກທາງໃຫ້ເຂົາແໝ. ຄືຕ້ອງເປີດທາງໃຫ້ຕົວະ. ອັນນີ້ແຕ່ຊິຈັບຢ່າງດຽວ ຈັບພໍ່ຈັບແມ່ມັນບໍເນາະ. ພວກນັ້ນຫຼາຍໆແໝ ມັນເປັນແມງ ຄືບໍ່ຕີມັນດຽວນີ້ເນາະ. ພະ 300 ສູບໍ່ພາມີຕີນມີມືບໍດຽວນີ້ເນາະ. ຕີແມງໂລດແລ້ວ ບໍ່ໃຫ້ມັນເຂົ້າໄດ້ພາສາສ່ຳນັ້ນໜຶ່ງ. ມັນຄືຊິເກັ່ງແທ້ດຽວນີ້ ເຮັດມັນເປັນເລື່ອງຂຶ້ນມາ ມັນກໍເຊົາໄດ້ຕົວະເນາະ. ເວີຍ ກູເບິ່ງເດ້ ກູໜ້ອຍໆໜຶ່ງ ກູຍັງຊິຕີຢູ່ ພາສາເຂົ້າໄປນຳ 100 ໜຶ່ງເນາະ. ນັ້ນແຫຼະ ສັດແມ່ງອີລຸງຕຸງນັງໃສ່ກັນໂລດ ບໍ່ເປັນດອກ. ກະນັ້ນ ມຶງບໍ່ຮູ້ຈັກບໍ່ ອັນໃດເປັນໂທດ ອັນໃດເປັນປະໂຫຍດ. ຢ່າໃຊ້ແຕ່ຄຳວ່າຜິດກົດໝາຍ ແລ້ວກໍຢ່າໃຊ້ແຕ່ຄຳວ່າມີຜູ້ແຈ້ງແໝ. ຄົນຜູ້ແຈ້ງຜູ້ດຽວ ແຕ່ວ່າຄົນຜູ້ເດືອດຮ້ອນໃນຫັ້ນເປັນພັນຄົນແໝເນາະ. ບັກໃດແຈ້ງສຸດກໍໄປລຸມຕີມັນຢູ່ເຮືອນໂລດ ໄປຫຍັງ? ໂອ້ຍ ເຂົາໄປຍິງປາກມັນໂລດ ໄປຫຍັງ? ເອົາໄວ້ເຮັດຫຍັງ? ພາສາຄົນບໍ່ມີປະໂຫຍດເນາະ. ໄດ້ບຸນ ຖ້າເຮັດຄົນຈັ່ງຊັ້ນໄດ້ບຸນເດີ ເຮັດໂລດ. ຖ້າມັນບາບ ກູຊິຮັບເອົາເອງດອກ ກູບໍ່ຢ້ານຈັກເມັດ. ນັ້ນແຫຼະ ສັດມັນບັກມັນແຈ້ງຫັ້ນນະ. ມັນເຂົາແຈ້ງຢູ່ນີ້ ມັນກໍບໍ່ຍອມບອກຊື່ ຕັ້ງແຕ່ມັນຫາເລື່ອງມາເອົາເງິນກູເບິດນັ້ນແຫຼະ ພວກປ່າໄມ້ນັ້ນນະ ເຫັນບໍ່ລະ? ມຶງລະວັງໄວ້ດີໆ ອັນຢູ່ໃນນີ້ກໍເລີຍ ກູເຫັນຢູ່ໃສນຳປ້ຳນ້ຳມູກນ້ຳມັນ ເດີນຊິຕິດຕະຫຼາດ ຍິງມັນໂລດ. ມີເວົ້າແລ້ວມາຈັບ ບາດນີ້ມາຕີມັນເລີຍເດີສູ. ເຫັນຢູ່ນຳຕະຫຼາດກໍຕີມັນໂລດ. ວ່າຊັ້ນກໍເຮັດນຳໄປຕີແມ່ງຢູ່ເຮືອນ ບັກໃດທຳງານປ່າໄມ້ ພວກອີບູດມັນກໍຕີໂລດ ທຳງານປ່າໄມ້ ຕີແມ່ງໂລດ. ສະອອນຫຍັງເດ້ ບໍ່ເຫັນມາເຮັດປະໂຫຍດອີ່ຫຍັງໃຫ້ໃຜດອກ ແມ່ນບໍ່ລະ? ບໍ່ເຮັດ ແຄ່ອາຊີບລ້ຽງຜົວລ້ຽງເມຍເຈົ້າຂອງຊື່ໆ. ເອົາ ແຕ່ວ່າບໍ່ແມ່ນ ເອົາ ເຮັດລ້ຽງເມຍລ້ຽງຜົວເຈົ້າຂອງຊື່ໆ ອັນຜູ້ຍິງຜູ້ຊາຍນີ້ກໍດີເນາະ. ທຸກຢ່າງກ້າວມີແຕ່ການວາງແຜນ ເຫັນເຂົາເຮັດອີ່ຫຍັງກໍຈໍເຂົ້າໄປແດ່ ເຜົາປ່າ ບໍ່ແມ່ນເຜົາປ່າ ເຂົາເຜົາຂະຫຍະ ຫຼືເຜົາຟືນນຳນາເຂົາ. ເຫັນເຂົາຕັດຕົ້ນໄມ້ທຳທ່າວາງໝາກເຂົ້າໄປ ເປັນຜູ້ມີອິດທິພົນໃຫຍ່ດອກເນາະ. ຍິງແມງຄາຫັ້ນໂລດ ເປັນຫຍັງ? ກູຊັງປ່າໄມ້ ກູບໍ່ເຫັນວ່າມັນຊິມີປະໂຫຍດອີ່ຫຍັງ. ຖ້າມັນທຳດີ ໃຜຊິຊັງເນາະ? ແຕ່ເຮົາເຫັນມານີ້ມັນໄຫຼລື່ນໆ ແຕ່ທາງນະຄອນພະນົມ ສະກົນນະຄອນ ໄຫຼລື່ນໆ ເຂົ້າທາງຂອນແກ່ນ ເຂົ້າໃຈບໍ່ລະ? ຈາກແຕ່ລະພູເຂົາ ພູເຂົານີ້ໄຫຼລື່ນໆ ເຂົ້າໄປ ໝາຍເຖິງລົດພ່ວງ ລົດພ່ວງຊຸງແໝ. ມີຮອດຮູບຖ່າຍດຽວນີ້ກໍມີ. ພະຍາຄອນລາວບັນທຶກວິດີໂອໄວ້ ລາວໄປໃສບັນທຶກໄວ້ໂລດ. ມັນມາ ເຮົາຈະແຊມັນອອກໄປເບິ່ງຄືກັນນັ້ນແຫຼະ ແນວບໍ່ດີເນາະ. ມັນປູກບໍ? ຕົ້ນໄມ້ 200 300 ປີ ມັນປູກຕິ ມັນຄືຫາກະເກີດເນາະ. ນັ້ນແຫຼະ ກູຊັງວ່າ ເວົ້າສູນ ບໍ່ແລ້ວຫາ ບາງມື້ເຮົາກໍຫາອອກໄປຫາຕີນຳເຮືອນໂລດ ເປັນຫຍັງຜູ້ໃດທຳງານປ່າໄມ້ເນາະ. ບັກນີ້ທຳງານປ່າໄມ້ບໍ່ ນີ້ກໍຕີແມ່ງເທິງເຮືອນໂລດ. ເອົາແບບນີ້ຊິດີບໍ່? ດີຄືກັນເດ້ເນາະ. ເອົາບໍ່ເຮົາ? ປືນຜູ້ລະກະບອກກະບອກພ້ອມ. ສາຍັນຕີວ່າເປັນທະຫານເກົ່າບໍ່ແມ່ນບໍ່? ຕີເນາະ ບໍ່ຕີດອກ ຍິງເອົາໂລດ ເສຍເວລາ. ຈັ່ງຊັ້ນລະ ມັນເປັນຕາຊັງ ມັນເປັນບໍ່ຈັກຫຍັງໂພດເວີຍ. ສູຊິເຮັດຫຍັງພໍປານໃດດຽວນີ້? ຄືເລື່ອງຂອງຫຼວງພໍ່ປະຈັກພຸ້ນນີ້ ຮູ້ຈັກບໍ່ລະ? ຜູ້ໃດຮູ້ຈັກຫຼວງພໍ່ປະຈັກບໍ່? ລັກປ່າດົງໃຫຍ່ບໍ່? ຖືກຈັບສຶກ ເພາະວ່າພວກປ່າໄມ້ໄປຕັດໄມ້ບໍ່ໄດ້ ພະເພິ່ນຕໍ່ຕ້ານ ພະເພິ່ນປູກເນາະ. ຄືຫຼວງພໍ່ປະຈັກລັກປ່າດົງໃຫຍ່ ແອດຄາລາບາວຍັງຮ້ອງ ເປັນເລື່ອງຈິງເດ້ລະ. ຈັ່ງຊັ້ນ ຫຼາຍອົງທີ່ເຈີມາເຍອະແຍະ ນັ້ນແຫຼະ ພາກັນຕໍ່ຕ້ານແດ່. ຄົນຊາວບ້ານຊາວເມືອງກໍເລີຍ ພວກເຈົ້າໄປຫາຕັດໄມ້ນຳປ່າກິກປ່າເລັກໆນ້ອຍໆມາ ພໍໄດ້ເຮັດເຮືອນເຮັດຊານ ເຮັດເລົ້າ ເຮັດຖຽງນາ ເຂົາຫາຈັບພວກເຈົ້າ ລຸມມັນໂລດ ບໍ່ເປັນບໍ່ເນາະ. ບາດມັນຕັດຂາຍໃສ່ຊຸງໄປສູ່ໂຮງງານແປຮູບໄມ້ແປຮູບກຸງເທບແໝເນາະ ເລິມໆໄປເປັນທຳມະດາ. ນັ້ນແຫຼະ ຈັກຊິເອົາໄວ້ເຮັດຫຍັງເນາະ. ຈັ່ງຊັ້ນລະ ຕັ້ງແຕ່ເວົ້າລາມໄປເລີຍເດ້ ລາມໄປ ລາມໄປ. ທັງເຂົາວ່າ ທັງເຂົາບໍ່ຮູ້ຈັກອັນໃດເປັນປະໂຫຍດ ອັນໃດເປັນໂທດ ອັນໃດຄວນຊິເອື້ອອຳນວຍປະໂຫຍດຊຶ່ງກັນແລະກັນ ອັນໃດຄວນຊິ ໝາຍເຖິງຈັດສັນໃຫ້ມັນລົງຕົວເພື່ອຊິຄວາມຢູ່ກັນໄດ້ ອາໄສຊຶ່ງກັນແລະກັນຫັ້ນນາ. ແຕ່ເມື່ອມັນບໍ່ເອື້ອປະໂຫຍດກໍຕີນຖັງມັນໂລດ ເປັນຫຍັງ? ວັດປ່າບາດາພະອິນ ພະ 300 ສັດແມ່ງໂລດ ເປັນຫຍັງເນາະ? ກູ 150 ໜຶ່ງ ກູຍັງບໍ່ຢ້ານ ເຄິ່ງກັນແລ້ວລະ ດຽວກູຊິແຊງເອງ ເຄິ່ງກັນແລ້ວ. ພະກັບປະຊາຊົນຜູ້ໜຶ່ງ ມັນບໍ່ໄດ້ແມ່ນອີ່ຫຍັງດອກ. ອັນໃດທີ່ຄົນຜູ້ໃດສ້າງປະໂຫຍດ ຄົນຜູ້ນັ້ນກໍສົມຄວນສະໜັບສະໜູນຕົວະເນາະ. ເພາະເຫຼືອໄວ້ໃຫ້ເພິ່ນສ້າງປະໂຫຍດ ຊ່ອຍເຫຼືອຄົນທຸກຄົນຍາກ. ກູເຫັນປ່າໄມ້ບັກໃດມັນໄປຊ່ອຍ ອັນບໍລິຈາກລົດໃຫ້ໂຮງບານດອກ ສ້າງຖະໜົນຫົນທາງເນາະ ມີຢູ່ບໍ່? ບໍ່ວ່າຊິທະນາຍ ບໍ່ວ່າຊິປ່າໄມ້ ບໍ່ວ່າຊິອີ່ຫຍັງທີ່ວ່າເກັ່ງໆ ຫຼືແມ້ກະທັ່ງນັກສອນທຳເກັ່ງໆ ນຳບ້ານນຳເຮືອນ ນັ່ງແຕ່ຢູ່ໃນຫ້ອງແອສະແດງທຳ ສະແດງຫາແມ່ງ ບໍ່ຈະສ້າງຊັ້ນ ແຖມຊ້ຳບິດເບືອນອີກເດ້. ຟັງດີເດີ ພວກຢູທູບບິດເບືອນຄຳສອນຫຼາຍເດີ. ຖ້າຢາກໄດ້ຂອງຈິງກໍອ່ານເອົາເອງໂລດ ໃນພະໄຕປິດົກນີ້ ບໍ່ເຫັນວ່າໄປຊ່ອຍອີ່ຫຍັງໃຜດອກ. ຈັ່ງຊັ້ນແຫຼະ ເພິ່ນຊິເວົ້າ ເຮົາຊິຍົກຍ້ອງບຸກຄົນທີ່ເປັນສາທາລະນະປະໂຫຍດເດ້ ບຸກຄົນທີ່ເປັນສາທາລະນະປະໂຫຍດນະ ເຮົາຍົກຍ້ອງຄົນຈັ່ງຊີ້. ເຮົາບໍ່ໄດ້ຍົກຍ້ອງເດ້ ອັນລວຍ ຫຼືມີຕຳແໜ່ງສູງໆ ແຕ່ວ່າລັງແກຂົ່ມເຫງຄົນນັ້ນນະ ມັນບໍ່ມີຄຸນຄ່າອີ່ຫຍັງເດ້. ມັນເລວກວ່າສັດແລ້ວ ເຈົ້າວ່ານີ້ ເລວກວ່າສັດແລ້ວ ບໍ່ມີອີ່ຫຍັງ ແມ່ນຂ້າມັນກະບໍ່ບາບ ໄດ້ບຸນຊ້ຳຕົວະ ເພາະຄືຈັ່ງກັນກັບເຮົາຂ້າເສືອກິນຄົນນັ້ນແຫຼະ ເຂົ້າໃຈບໍ່ລະ? ບາບນຳໃຫ້ເຮົາຮັບເອງດອກ ບໍ່ຍາກດອກ ພາສາສ່ຳນັ້ນເນາະ ແມ່ນວ່າຈັ່ງຊີ້. ໂຈນແຕ່ກີ້ກໍຍັງມາບວດໄດ້ຕັ້ງຫຼາຍເນາະ ເອົ້າ ອົງຄຸລິມານກໍໂຈນອົງຄຸລິມານແມ່ນບໍ່ຊັ້ນ? ບັດມາບວດແລ້ວຄືບັນລຸຢູ່ ລູກສິດພະສັງກິດຈະສາມະເນນນີ້ໂຈນ 500 ພຸ້ນແໝ. ບາດກັບໃຈແລ້ວມາບວດບັນລຸອະລະຫັນຢູ່ເດ້ລະ ເຫັນບໍ່? ຊັ້ນແລ້ວໂຈນເດ້ນັ້ນນະ ຫຼາຍຢູ່ເດ້ ກຸ່ມໂຈນທີ່ເປັນລູກສິດພະເລວະຕະ ສາມະເນນ ສຳເລັດເລວະຕະຕອນນັ້ນກໍດີ ໂຈນໄດ້ປຸ້ນຄັກໆນີ້ເດ້ນີ້ ພໍໄດ້ຮັບນ້ຳພະສັດທຳ ແລ້ວກໍປະຕິບັດຕາມທຳ ກໍຍັງບັນລຸຢູ່ແໝເນາະ. ຢ້ານຫຼາຍ ຕາບໃດທີ່ບໍ່ແມ່ນອະນັນຕະລິກຳນຳແມ່ງເລີຍເນາະ ອະນັນຕະລິກຳບໍ່ໄດ້ ອັນນີ້ມັນຊິຮ້ອນຮົນເຂົ້າໄປໃນຄວາມຮູ້ສຶກ ບໍ່ອາດສາມາດທຳຄວາມສະຫງົບໄດ້ເດີ. ຢ່າຫາເຮັດອັນແນວນັ້ນ ອັນອື່ນເຮັດແມ່ງໂລດ. ນັ້ນແຫຼະ ຢ້ານ ເພາະວ່າບໍ່ມີຄວາມເຂົ້າໃຈ ບໍ່ມີຄວາມແຕກສານ ວິສາລະທະຕ່າງໆ ບໍ່ເຂົ້າໄປແຕກສານໃນພະໄຕປິດົກນຳ ແລ້ວກໍບໍ່ແຕກສານໃນຄວາມລຶກລັບ ໃນປະສົບການຈິງຂອງເຈົ້າຂອງນຳ ເຈົ້າວ່າລະ. ເຮົາຈຶ່ງບອກວ່າ ຜູ້ເພິ່ນອອກສູ່ການປະຕິບັດສູ່ປ່ານັ້ນນະ ແຕກສານໃນພະໄຕປິດົກພ້ອມນະ ຮັ່ງຄັກ. ຕ່ວ່າຈັ່ງໃດກໍຊ່າງ ມັນຮຽນ ປທ 9 ມາ ກັບຜູ້ເຂົ້າຢູ່ໃນດົງໃນປ່າ ອັນໃດໄດ້ທຳແທ້ທຳຈິງ ແມ່ນບໍ່ລະ? ຜູ້ຢູ່ໃນປ່າຜູ້ໃດໄດ້ເປັນຂອງແທ້ຂອງຈິງ. ຮູ້ຈັກກຸສົນເວລາມັນເກີດ ສົມມຸດວ່າ ບໍ່ສົມມຸດແມ່ງລະ ເອົາຈິງໆນີ້ແຫຼະ ເຂົ້າສູ່ປະຖະມະຊານ ຮູ້ລົມຫາຍໃຈເຂົ້າອອກປຸບປັບ ຄວາມຮູ້ສຶກຂອງກາຍ ຂົນພອງສະຫຍອງກ້າວແບບນັ້ນແບບນັ້ນ ເກີດຈິດນິ່ງເປັນສະມາທິ ຮູ້ເຫັນເປັນໄປໃນສ່ວນຕ່າງໆ ມັນກໍເວົ້າໄດ້ຄືເກົ່ານະ. ແຕ່ວ່າພວກອ່ານມາ ວິຕົກ ວິຈານ ປີຕິ ສຸກ ເອກະຕາ ວ່າບາລີວ່າໄງ ວິຕັກກະ ວິຈາລະນັງ ວູປັດສະມາ ອັດສະທັງ ສຳປະຊະນັງ ເຈຕະໂສ ເອໂກ ເວົ້າໄປໄດ້ສ່ຳນັ້ນ. ແຕ່ວ່າພວກນີ້ເວົ້າບໍ່ໄດ້ກະຊ່າງຄຳນັ້ນ. ພີ້ຂອງຈິງມັນຢູ່ນຳຜູ້ຢູ່ປ່າພີ້ເດ້. ເມື່ອຮູ້ລົມຫາຍໃຈເຂົ້າອອກ ພໍແຕ່ເຮົາເລີ່ມນັ່ງສະມາທິໃໝ່ໆ ຄວາມຄິດຊິຟຸ້ງສ້ານປຸງແຕ່ງໄປທົ່ວທີບ ນັ້ນ ວ່າລະ ຂາກໍຢາກຂະຍຸກຂະຍິກ ນີ້ຂອງຈິງມັນນັ້ນນະ. ນັ່ງທ່າໃດກໍບໍ່ລຽບ ນັ່ງທ່າໃດກໍບໍ່ດີ ເອົາແອວລົງສຸດກໍບໍ່ໄດ້ ຍືດຂຶ້ນກໍບໍ່ຄັກ ວາງມືຈັ່ງໃດນໍ ວາງແບບນັ້ນ ວາງແບບນີ້ ວາງຢູ່ຫັ້ນ ເນຍ ນັ້ນແຫຼະຄືເລີ່ມສະຫງົບ ເຂົ້າໃຈບໍ່ລະ? ຕັ້ງແຕ່ການເລີ່ມຕົ້ນທຳຄວາມ ນັກທຳສະມາທິໃໝ່ໆນີ້ ເຮົາຊິກັງວົນນຳທ່າ ທ່ານັ່ງ ອັນນັ້ນກໍບໍ່ດີ ອັນນີ້ກໍບໍ່ຄັກ ທີ່ຈິງສະຫງົບແລ້ວເດ້ນັ້ນ ເຂົ້າໃຈບໍ່ນີ້? ເພາະວ່າຫຍັງ? ມັນຢູ່ໃນສະຕິປັດຖານສີ່ແລ້ວ ກາຍ ເວທະນາແລ້ວ ເຂົ້າໃຈບໍ່ນີ້? ເຮົາຊິຮູ້ສຶກຢູ່ໃນຮ່າງກາຍເຮົາແລ້ວ ຄວາມຄິດມັນບໍ່ໄປກັງວົນກັບບຸກຄົນ ສັດ ສິ່ງຂອງ ຜູ້ອື່ນ. ເຂົ້າໃຈແລ້ວບໍ່ບາດນີ້ພວກນັ້ນ? ເຂົ້າໃຈວ່າເຈົ້າຂອງບໍ່ສະຫງົບຫັ້ນນະ. ມັນເລີຍເຖີດໄປຫາສະຫງົບແບບນອນຫຼັບ ເຂົ້າໃຈບໍ່ນັ້ນ? ຂອງເຮົາມັນສະຫງົບແບບບໍ່ນອນຫຼັບ. ນັ່ງກໍງຸກໆ ງິກໆ ດຽວກໍເຫື່ອອອກຕາມຊອກຂາ ດຽວກໍຄັນໂນ້ນຄັນນີ້ ນັ້ນແຫຼະສະຫງົບແລ້ວ ຮູ້ຈັກບໍ່ນັ້ນ? ສະຫງົບຢູ່ໃນຫຼັກຂອງສະຕິປັດຖານສີ່ແລ້ວເດ້ນັ້ນນະ. ບໍ່ແມ່ນນັ່ງນິ່ງງຽບ ບໍ່ຮູ້ເລື່ອງຫຍັງ ບໍ່ແມ່ນແບບນັ້ນ. ອັນນັ້ນມັນໄປໃນລັກສະນະການຢາກສະຫງົບແບບການເຂົ້າຊານ ການເຂົ້າໄປສະຫງົບລະງັບ ແມ້ກະທັ່ງຈິດບໍ່ມີຄວາມຄິດເລີຍພຸ້ນແໝ. ອັນນີ້ມັນສະຫງົບແບບຮູ້ສຶກໂຕທົ່ວພ້ອມໄປພ້ອມເດ້ນີ້. ຟັງໄວ້ດີໆເດີ ບໍ່ແມ່ນແຕ່ບອກວ່າ ໂອ້ຍ ບໍ່ສະຫງົບ ປວດຂາ ນັ້ນແຫຼະ ມັນສະຫງົບໃນລະດັບມີປັນຍາໄປພ້ອມ ຈັກບໍ່ນີ້? ປວດຂາ ແລ້ວຂາເປັນຂອງໃຜ ແລ້ວໃຜເປັນຂາ ກໍຄິດໄປແນວເວີຍເນາະ. ກໍຊິໄປສົນໃຈອີ່ຫຍັງກັບມັນ ໃນສຸດທ້າຍແລ້ວ ສິ່ງທັງຫຼາຍເຫຼົ່ານີ້ ປວດຂາກໍບໍ່ແມ່ນປວດແຊ່ຢູ່ເລີຍແໝ ກໍເຊົາປວດຢູ່ແໝເນາະ. ນັ້ນແຫຼ້ວ ກໍຍັງວ່າບໍ່ທ່ຽງ ບໍ່ຈີລັງ ບໍ່ຢັ້ງຢືນ ແຕ່ມັນປວດໄດ້ ມັນກໍເຊົາປວດໄດ້ ກໍພິກຄີງໄປແລ້ວມັນກໍສະຫງົບຊັ້ນຕົວະເນາະ. ບໍ່ແມ່ນສະຫງົບແບບດັບປຶບ ແບບຄົນນອນຫຼັບ ບໍ່ແມ່ນບໍ່ຮູ້ເລື່ອງຫຍັງ ບໍ່ແມ່ນໄດ້ຍິນຫຍັງ. ສະຫງົບຈາກຄວາມຄິດປຸງແຕ່ງອັນເກີດຈາກຮູບ ລົດ ກິ່ນ ສຽງພາຍນອກ ນີ້ມັນນ້ອມເຂົ້າມາສູ່ໝວດແຫ່ງກາຍແລ້ວນີ້. ກາຍນີ້ ກາຍນີ້ກໍຮູ້ຈັກແລ້ວ ເຫື່ອອອກໝ່ອງນີ້ ເຫື່ອອອກໝ່ອງນີ້ ຄັນຂາ ຄັນໜ້າ ຄັນຕາ ໜັກນັ້ນໜັກນີ້ ມືວາງຈັ່ງໃດກໍບໍ່ຄັກ ຫຍັບໄປຫຍັບມາຢູ່ວ່າສ່ຳນີ້ ວາງໝ່ອງໃດກໍບໍ່ສະໜິດໃຈ ສູນລະບາດນີ້ເນາະ. ສະຫງົບ ນີ້ລະເອີ້ນວ່າສະຫງົບເບື້ອງຕົ້ນແລ້ວ. ສະຫງົບນອກ ອັນນີ້ ແຕ່ສະຫງົບພາຍໃນກໍຄືຄວາມເຂົ້າໃຈຂອງມັນວ່າ ກາຍກໍບໍ່ເປັນຂອງເຮົາ ມັນຊິປວດກໍປວດໄປ ກໍເປັນເລື່ອງຂອງປວດ ກໍເປັນເລື່ອງຂອງຂາ ຂາກໍເປັນສົມມຸດອັນໜຶ່ງ ເຫື່ອອອກກໍເປັນເລື່ອງອັນໜຶ່ງ ໄປ ກໍແຄ່ຮູ້ໃນສຶກໂຕໄປຊື່ໆນະ ວ່າງກໍວ່າງໄປ ເຝົ້າຄອຍສູ່ສັງເກດຈິດໂຕບັດນີ້ ກາຍ ໃນກາຍເຂົ້າໃຈແລ້ວ ກໍເປັນຄວາມຮູ້ສຶກໃນກາຍ ຈັກວ່ານີ້ ສຶກເຂົ້າໄປອີກ ເວທະນາໃນເວທະນາກໍຮູ້ແລ້ວ ກໍຍັງແຕ່ຈິດໃນຈິດ ເຫຼືອແຕ່ວ່າເປັນຜູ້ຮູ້ໃນຄວາມຮູ້ສຶກໃນກາຍນີ້ເດ້ບັດນີ້ ຮູ້ສຶກວ່າຂາປວດ ຮູ້ສຶກວ່າຂາມີເຫື່ອອອກ ຮູ້ສຶກວ່າມີອາການຂົນລຸກຂົນພອງສະຫຍອງເກົ້າມັນ ຮູ້ສຶກວ່າມີອາການໂຍກ ຮູ້ສຶກວ່າມີອາການສັ່ນ ຮູ້ສຶກວ່າມີອາການໝູນ ເຫັນບໍ່ລະ? ຈິດກໍວົນແຕ່ຢູ່ໃນນີ້ ເອີ້ນວ່າກາຍເວທະນາຈິດ ຈິດເວທະນາກາຍ ລວມແລ້ວຢູ່ໃນສະຕິປັດຖານສີ່ໜຶ່ງເດ້ລະເນາະ. ເຮັດຢູ່ແຄ່ນີ້ນະ ເຂົ້າໃຈດີແລ້ວ. ເຮົາບໍ່ສົມຄວນທີ່ຈະໄປບັງຄັບໃຫ້ມັນເປັນແບບນັ້ນ ບໍ່ບັງຄັບໃຫ້ມັນເປັນ ຄືມຶງຢ່າປວດນະ ຄຳວ່າບັງຄັບ ມຶງຕ້ອງແບບນີ້ນະ. ຮູ້ຢູ່ໃນຫຼັກສະຕິປັດຖານສີ່ນີ້ກໍໄດ້ແລ້ວ ຈັກວ່າລະ ຮູ້ວ່າກາຍບໍ່ເປັນຂອງເຮົາ ເຮົາບໍ່ມີຢູ່ໃນກາຍ ເຮົາບໍ່ມີຢູ່ໃນເວທະນາ ເຮົາບໍ່ມີໃນສັນຍາ ເຮົາບໍ່ມີໃນສັງຂານ ເຮົາບໍ່ມີໃນວິນຍານ. ວິນຍານໄມ່ໃຊ່ເຮົາ ໄມ່ໃຊ່ເຂົາ ສັດ ບຸກຄົນ, ເວທະນາໄມ່ໃຊ່ເຮົາ ສັດ ບຸກຄົນ, ສັງຂານໄມ່ໃຊ່ເຮົາ ສັດ ບຸກຄົນ, ໃນຮ່າງກາຍກໍໄມ່ໃຊ່ເຮົາ ເຂົາ ສັດ ບຸກຄົນ. ໄລ່ກັບມາ ໄລ່ກັບໄປ ຢູ່ແຄ່ນີ້ໜຶ່ງເດ້ລະ. ເຂົ້າໃຈບໍ່ລະບາດນີ້? ສະມະຖະວິປັດສະນາຕີຄູ່ເລີຍເດ້ນີ້. ບາດນີ້ຄວາມຄິດຂອງເຮົາບໍ່ໄດ້ໄປສົນໃຈກັບຄອກໆແຄກໆ ຈັກວ່າລະ ຮູ້ຈັກຄອກໆແຄກໆບໍ່? ຄົນຢູ່ປ່າຮູ້ຈັກໂພດ ຄວາກ ຄາກ. ບາງທີອັນປວກນະ ປວກທີ່ມັນເກີດຂຶ້ນນຳກົກໄມ້ ຫຼົ່ນກວາບລົງມາ ຫູໄດ້ຍິນ ແຕ່ວ່າເຮົາບໍ່ສົນໃຈ ພີ້ເຮົາຢູ່ໃນຄວາມຮູ້ສຶກແຫ່ງກາຍ. ມັນຊິເອົາຫຍັງມາເກີດຂຶ້ນໄດ້ດຽວນີ້ ແມ່ນບໍ່ລະ? ອາລົມກໍເກີດບໍ່ໄດ້ຕົວະ. ບາງທີງ່າໄມ້ມັນຫັກແປັກ ຕົກປອກ ມັນກໍພຸ້ນ ຫູໄດ້ຍິນ ແມ່ນບໍ່? ແຕ່ເຮົາບໍ່ໄດ້ໄປສົນໃຈຄິດ ຄືເຮົາບໍ່ເອົາຄວາມຄິດອອກຈາກຮ່າງກາຍນີ້. ກາຍເວທະນາຈິດ ຈິດເວທະນາກາຍ ສ່ວນທຳຄືສະພາວະທັງຫຼາຍທີ່ມັນເກີດຂຶ້ນນັ້ນແຫຼະ. ລົມພັດ ບາງທີກໍພັດແປັກໆໆໆຂອງມັນໄປ ໃບໄມ້ມັນຊົນກັນ ມັນດັງໆເດ້ ເຮົາກໍຮູ້. ບາງທີນົກກໍຮ້ອງ ກຸກກັກໆໆໄປເລື້ອຍໆ ກໍຮູ້ນົກ. ສັນຍາກໍບອກ ແຕ່ວ່າບໍ່ແບ່ງສັນຍາ ສຽງນົກ ສຽງນົກແສກ ສຽງນົກແວກ ບາງທີກໍໂປກກຶກ ໂປກກຶກ ກໍຮູ້ຍິນ ຢູ່ໄກຢູ່ໃກ້ຮູ້ ແຕ່ວ່າບໍ່ນຳເຂົ້າມາຄິດ ນັ້ນລະລະ. ລະຄືໄມ່ນຳເຂົ້າມາຄິດ. ຖ້າຍັງຄິດຢູ່ວ່ານັ້ນຄືອະໄລ ຍັງໄງ ຕ້ອງທຳຍັງໄງ ນັ້ນບໍ່ໄດ້ລະ ເຂົ້າໃຈບໍ່ລະ? ເທື່ອນີ້ໜຶ່ງ ມັນບໍ່ແລ່ນແບບນີ້ແຫຼະ. ສະມາທິໃນສຳມາສະມາທິກໍແບບນີ້ ບໍ່ແມ່ນສະມາທິແບບຂອງລືສີຂີ້ໄພທີ່ວ່າເຂົ້າໄປເຖິງຄວາມສະຫງົບ ເຂົ້າໃຈບໍ່ນີ້? ອັນເຂົາບໍ່ຮັບຮູ້ຫຍັງເດ້ ເຂົາພະຍາຍາມທີ່ຊິໃຫ້ເຂົາເຖິງດັບປຸບ ເຈໂຕວິມຸດຕິ ຫຼຸດພົ້ນສະເພາະຈິດ. ຈິງໆແລ້ວ ຄຳວ່າຄວາມຫຼຸດພົ້ນຕ້ອງຫຼຸດພົ້ນພ້ອມກັນສອງຢ່າງ ເຈໂຕວິມຸດຕິ ແລະ ປັນຍາວິມຸດຕິ ຈັກບໍ່ນີ້? ນີ້ ໂຕນີ້ ເຈໂຕວິມຸດຕິນີ້ ວ່າງປາສຈາກຄວາມຄິດນຶກ ກໍຮູ້ວ່າວ່າງ ຈັກບໍ່ນະ? ປັນຍາວິມຸດຕິ ກໍເຫັນຕາມຄວາມເປັນຈິງວ່າທຸກສິ່ງທຸກຢ່າງຫາຄວາມຈີລັງຢັ້ງຢືນບໍ່ໄດ້ ມີຄວາມເກີດກັບມີຄວາມດັບ ແຄ່ນີ້ໜຶ່ງເດ້. ບາດນີ້ຢູ່ນຳກັນໄດ້ ທັງສອງຢ່າງເປັນໜຶ່ງດຽວກັນໄດ້. ຮູ້ຢູ່ ແຕ່ວ່າບໍ່ຄິດບໍ່ນຶກ ເຂົ້າໃຈບໍ່ບາດນີ້? ຮູ້ຢູ່ ບໍ່ຄິດບໍ່ນຶກ ເຫັນຢູ່ ແຕ່ວ່າບໍ່ຄິດບໍ່ນຶກ. ຄວາມຮູ້ສຶກມັນຊິເກີດໄດ້ບໍ່ຊັ້ນ ບໍ່ຄິດບໍ່ນຶກລະ? ເວທະນາເກີດບໍ່ໄດ້ ມັນກໍນິໂລດຫັ້ນຕົວະ ມັນກໍເປັນສັນຍາເວທະຍິຕະນິໂລດຫັ້ນຕົວະ ເຂົ້າໃຈບໍ່ລະ? ແລ້ວ ນີ້ຜູ້ເຂົາເຈົ້າຢູ່ໃນປ່າ ເຂົາເຈົ້າຊິເຂົ້າໃຈດີ ຜູ້ເຂົາເຈົ້າຝຶກມາແລ້ວນັ້ນນະ. ເວລານັ່ງຢູ່ຜູ້ດຽວມັນງຽບໆເຂົ້າຄັກໆ ບາງທີກໍແສງວາບຂຶ້ນມາເດ້ ວາບທາງນັ້ນແວບທາງນີ້ ທາງຫຼັງກໍເຫັນເດ້ ທັງໆທີ່ຕາບໍ່ເຫັນ ແມ່ນບໍ່ລະ? ແຕ່ພວກເຂົາເຈົ້າຝຶກດີແລ້ວ ເຂົາເຈົ້າກໍເຫັນຊື່ໆ ແສງນີ້ສີຂາວນວນ ແສງນີ້ສີແດງ ແສງນີ້ປະກາຍພຶກ ແສງນີ້ສີຂຽວເຫຼື້ອມໆ ກໍວ່າໄປ ນັ້ນແຫຼະ ເຂົາເຈົ້າກໍບໍ່ຄິດເດ້ນາ. ເວທະນາກໍເກີດບໍ່ໄດ້ກໍ ນີ້ລະເອີ້ນວ່າດັບສັນຍາ ເຈົ້າວ່າ ກໍຮູ້ໄດ້ຂຽວເຫຼືອງແດງ. ແມ່ນສຽງຕ່າງໆທີ່ເກີດຂຶ້ນ ກໍມີ ນົກບາງຢ່າງເວົ້າຄືຄົນນີ້ເດ້ ຄືຄົນ ຄືຄົນ ນັ້ນແຫຼະ ເຂົາເຈົ້າກໍບໍ່ນຳເອົາໄປຄິດ. ສຽງກູໆ ກັກໆໆໆ ກູໆ ກັກໆໆ ກໍມີ ບາງທີກໍນົກກະປູດລະ ບາດນີ້ ອູດໆໆໆ ກໍຮູ້ເນາະ ແຕ່ວ່າບໍ່ຄິດຕໍ່ນະ ຫຼາຍຢ່າງໂພດດອກ. ນັ້ນແຫຼະ ເຂົາເຈົ້າບໍ່ນຳເຂົ້າມາຄິດ ເພາະວ່າຫຍັງ? ເຂົາເຈົ້າສະຫຼຸບຄວາມຄິດ ຫຼື ສະຫຼຸບຄວາມທຳມະຊາດໄວ້ແລ້ວວ່າ ສຽງນີ້ເກີດໄດ້ກໍດັບໄດ້ ຈັກວ່ານີ້ ເຮົາບໍ່ສົມຄວນຈະເຂົ້າໄປແຊກແຊງ ຫຼື ປຸງແຕ່ງກັບມັນ ວ່າສຽງນີ້ຢ່າຮ້ອງຂຶ້ນ ນົກນີ້ຢ່າຮ້ອງ ຢາກໄລ່ ບໍ່ມີແລ້ວ ເຫັນບໍ່ລະ? ເອົ້າ ກວາງຮ້ອງແນວໃດ? ເອົ້າ ຜູ້ໃດຮູ້ຈັກ? ພວກໄປທຸດົງເຄີຍເຫັນກວາງຮ້ອງບໍ່? ເອົ້າ ເນາະ ເວລາມັນຈີບກັນຄົນລະຢ່າງເດ້ ມັນໂປກໂປກເດ້ ກວາງເດ້ ບໍ່ແມ່ນເວລາຊິຊົນກັນເດ້ ຄົນລະອັນເດ້. ນັ້ນແຫຼະ ມັນໂປກ ໂປກ ໂຕໜຶ່ງໂປກໄກໆ ໂຕໜຶ່ງໂປກຢູ່ທາງນີ້ເດ້ ໃກ້ເຂົາກໍເຂົ້າທາງດັງຄືກັນນັ້ນຕົວະ. ຈັ່ງຊັ້ນແຫຼະ. ຜູ້ໃດເຄີຍພໍ້ເສືອຈິງເອົາ ຊິພໍ້ແຕ່ເສືອໃນໜັງແລ້ວ ກູກກຶກວ່າເດ້ ບໍ່ແມ່ນຈັກເມັດ. ອ້າວ ອ້າວ ເສືອຈິງນັ້ນລະ ແມວໃຫຍ່ຄັກໆ ນີ້ແຫຼ້ວ. ເຮົາໃນໜັງເຮົາວ່າມັນກຶກກາກເນາະ ກູກກາກ ກັດກັນ ໂຄກເຄືອກ ໂຄກຄາກເດ້. ບໍ່ແມ່ນ ອັນແມວນັ້ນກໍແນວນັ້ນແຫຼະ ສຽງໃຫຍ່ກວ່າແມວ ແມວຄັກໆ ນີ້ແຫຼະ. ອ້າວ ອ້າວ ມັນເອີ້ນຫາຄູ່ເດ້ ອັນອ້າວ ອ້າວນັ້ນ. ບາງທີມັນກໍເຮັດແມ່ນຫຍັງບໍ່ ຢູ່ນັ້ນແຫຼະ ໄປເບິ່ງເປົ່າມື ນີ້ມັນເປົ່າເລັບມືມັນ ມັນເລຍ ເລຍ ເລຍ ແລ້ວມັນກໍເປົ່າເດ້ ເລຍມືມັນເປົ່າ. ເຫັນຊັດເຈນປານນັ້ນພຸ້ນຕົວະ ໃກ້ປານນັ້ນຕົວະ ຈັ່ງຮູ້ຈັກວ່າມັນເລຍມືເປົ່າຟູໆ ຢູ່ແມເນາະ. ຈັ່ງຊັ້ນລະ ກໍບໍ່ໄດ້ຢ້ານເດ້ລະ ເພາະວ່າເຮົາບໍ່ຄິດ ມັນຈະຫຍັງວ່າຢ້ານ ຖ້າບໍ່ຄິດ ເວທະນາ ອາລົມຄວາມຮູ້ສຶກບໍ່ພໍໃຈ ມັນກໍບໍ່ເກີດ ເຮົາບໍ່ຄິດແມ. ຊ້າງຫາງເສືອ ກູກໍແລ່ນຂຶ້ນຕົ້ນໄມ້ຄືກັນ ມັນບໍ່ຢູ່ ຢາກວ່າຂຶ້ນຕົ້ນໄມ້ໃຫຍ່ກັບໂຂດຫີນ. ໂອ້ ມັນເອົາແທ້ເດີພວກນີ້ ມັນບໍ່ຢູ່ແລ້ວນີ້ນະ. ກໍມີແຫຼະ ຈັ່ງວ່ານັກທຳ ຊິເຂົ້າໃຈວ່າຕົວເອງນັກທຳ ເຂົ້າເຖິງທຳຄວາມຈິງບໍ່ລະ? ພາສາພວກເຄີຍຮຽນມາ ເຮົາບໍ່ຮອດພາສາຊ້ຳ ແມ່ນບໍ່ລະ? ບໍ່ພາສານັ້ນແຫຼະ ກູກໍຮຽນມາຄືກັນ. ແຕ່ວ່າພຸ້ນເຮົາໄປຍົກຍ້ອງຄົນທີ່ເຂົ້າປ່າພຸ້ນ ຂອງແທ້ມັນພຸ້ນບາດນີ້. ຕອນເຮົາຮຽນມາ ເຮົາກໍວ່າເຮົາຮູ້ຄືກັນນັ້ນແຫຼະ ມັນບໍ່ແມ່ນຕິ. ມັນເປັນຄວາມຮູ້ຈຳ ຄວາມຮູ້ນອກເນາະ. ຕອນເຂົ້າປ່າຈິງໆ ພີ້ໆ ບາດນີ້ ໂອ້ຍ ອັນເອົາມາອ່ານເວທະນາ ສັນຍາ ສັງຂານ ວິນຍານ ໂອ້ຍ ກັບຂອງຈິງແມ່ມຶງ ກູຊິໄປເພິ່ງຜູ້ໃດເວີຍເນາະ. ນັ້ນແຫຼະ ເຮົາຈຶ່ງຍົກຍ້ອງສັນລະເສີນຜູ້ເຂົາເຈົ້າເຂົ້າປ່າມາກກວ່າ. ອັນຜູ້ຮຽນບໍ່ວ່າໃຜ ເຮົາກໍວ່າ ດີຢູ່ຄືກັນ ຫາກບໍ່ແມ່ນດີມາກ ດີເສີຍໆ ແມ່ນວ່າຊັ້ນ. ແຕ່ພວກມາວ່າຄົນນັ້ນແຫຼະ ຊິບຫາຍລະມຶງບາດນີ້. ເພາະວ່າເອົາມາລະຜູ້ອື່ນ ແລ້ວກໍກາຍເປັນທຳລາຍກັ້ນຕົວເອງ ໂດຍເປັນຄົນທີ່ມີອິດສະມິມານະ ມີຄວາມເຂົ້າໃຈວ່າເຈົ້າຂອງເປັນຜູ້ຮູ້ຕ່ຳ ແລ້ວກໍຈິງພ້ອມ ອິດສະມິມານະນີ້. ແລ້ວກໍມີມານະທິດຖິ ຄອຍທິ່ມແທງຜູ້ອື່ນອີກເດ້. ພວກອິດສະມິມານະນີ້ມັນທຳມະດາເດ້. ມານະທິດຖິກໍຍັງທຳມະດາຢູ່ ອິດສະມິມານະເຂົ້າໄປອີກ. ນັ້ນແຫຼະ ຄືເຮົາເຫັນພວກອັນຄອຍຈັບອາບັດພະຫັ້ນນະ. ມັນເປັນອາບັດຢ່າງນັ້ນຢ່າງນີ້ ວ່າດ້ວຍຂໍ້ຢ່າງນີ້ ແຕ່ເອົາມາອ່ານໃຫ້ເຮົາຟັງຫັ້ນນະ. ອັນນັ້ນແມ່ງເຕະປາກເພິ່ນປະຊັງຊັ້ນ. ມຶງໄປນັ່ງຢູ່ໃນລິມນ້ຳເບິ່ງເດີ. ປາບ່ອນນ້ອຍໆ ກໍສຽງບັກດັງໆ ເນາະ. ເບິ່ງເຂົາຄັກ ອັນສ່ຳປາກັ້ງ ເບົາ ແຮງຄັກ ໜ້າປາກັ້ງນ້ອຍ. ບາງທີມັນເກີດປາກົດການແປກປະຫຼາດກໍມີເດ້. ລຸກຂຶ້ນຈາກນ້ຳບັກໃຫຍ່ເລີຍ 5 ເມັດພຸ້ນລະ ຄົນສູງຫັ້ນ ບັກໃຫຍ່ດຳຄືລືເລີຍ. ນັ່ງອາກາດກໍເຢັນພໍດີ ຄາວດຽວກໍລົມສວາດມາຄືຝົນຕົກບາດ ຝົນກໍລົງພ້ອມ ລົມກໍມາພ້ອມ ງ່າໄມ້ກໍຫັກໂປະເປະພ້ອມ ຟ້າລຶບຕຶບລົງພຸ້ນ. ບາດມັນຊິມາ ມັນມາແຕ່ນ້ຳພຸ້ນ ລຸກຂຶ້ນຈາກນ້ຳເລີຍເດີ ບໍ່ທຳມະດາເດີ. ຕາຂຶ້ນມາເລີຍເດ້ ເປັນຄົນລຸກຂຶ້ນຈາກນ້ຳ ຍ່າງ ບາດນີ້ກໍຍ່າງມາຫາເຮົານັ້ນແຫຼະ ຍ່າງມາພານ້ຳມາ ສວາບ ສວາບມາເດ້. ມາຮອດກໍມານັ່ງອັນຄຸບ ມານັ່ງຍົງຍໍ ແລ້ວກໍຄ້ຳເບິ່ງເຮົາຈັ່ງຊີ້ ຕານີ້ກໍໂລນລົງບາດນີ້ ຫາມຶງນີ້ ຈ໊ະເອະ ວ່າຊັ້ນ ຈ໊ະເອະແມ່ງບໍ່ ຕາໂຍດລົງເບິດລະ. ມັນບໍ່ໄດ້ເວົ້າໜ້າຮັກແບບນີ້ເດ້ ເພາະວ່າເຮົາເປັນຄົນໜ້າຮັກ ເຮົາເລີຍເວົ້າແບບໜ້າຮັກ ຈ໊ະເອະຫັ້ນນະ ແຕ່ມັນບໍ່ໄດ້ວ່າອັນນັ້ນເດ້. ຕາໂຍດລົງແລ້ວຍິງແຂ້ວໃສ່ ແຂ້ວກໍໂລນປຸກປັກປຸກປັກລົງບາດນີ້ ໂອ້ຍ ບໍ່ທຳມະດາເດ້ ເນົ່າເໝັນພ້ອມເດ້ພວກເຈົ້າເອີຍ. ແລ້ວກໍຫົວເລາະເຮົາ ເພິ່ນລະບາດນີ້ ຫົວເລາະ ຫົວເລາະ ແລ້ວກໍຄ່ອຍເປື່ອຍລົງ ເປື່ອຍລົງເບິດ ແລ້ວກໍກອງເອົາເຍາະໃຫ້ເຮົາເຫັນອີກ ທຳມະດາບໍ່? ຖ້າພວກເຈົ້າເປັນຈັ່ງໃດ? ຈິນຕະນາການເອົາກໍເປັນຕາຢ້ານບໍ່ແຮງແລ້ວເນາະ. ຂອງຈິງມັນບໍ່ແມ່ນແບບນັ້ນເດ້. ນິ່ງຢູ່ໃນຈຸດໃດຈຸດໜຶ່ງຂອງກາຍໄປເລີຍເດ້. ເບິ່ງມັນສະແດງ ບໍ່ໄດ້ຄິດຫຍັງວ່າມັນເປັນຫຍັງ ເວົ້າທີຫຼັງຊື່ໆເດ້. ຕອນນັ້ນມັນວ່າງໄປເບິດ ນິ່ງໄປເບິດເດ້. ຕອນນັ້ນມັນນິ່ງ ມັນວ່າງຈາກສິ່ງທີ່ມີພ້ອມເດ້. ຈັ່ງຊັ້ນລະ ຈະຢ້ານອີ່ຫຍັງ ຈະແປກປະຫຼາດຫຼາຍຢ່າງ. ອີກອັນໜຶ່ງຄືອີເກຍໃຫຍ່ນີ້ຕົວະ ເກຍແມ່ງຊິໃຫຍ່ເປັນຫຍັງ ສ່ຳຊ້າງບິນພຸ້ນເດ້. ຢູ່ມັນດາເລ ຈັກບໍ່ລະ ເວລາມັນກາງປີກບິນ ພັບ ພັບ ພັບນີ້ ງ່າໄມ້ແຫ້ງຕົກຄວບຄາບ ຄວບຄາບໝົດເດ້ ພວກເຈົ້າ ບໍ່ທຳມະດາເດ້. ເປັນຄືອີເກຍນະ ອີເກຍແປວ່າຄ້າງຄາວ ແບັດ ອີເກຍ ເວລາມັນບິນ ພັບ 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 ງ່າໄມ້ແຕກຕົກ ທຳມະດາບໍ່? ເຮົາກໍຫຼຽວເບິ່ງຄືກັນ ແຕ່ວ່າບໍ່ຄິດ ກໍຮູ້ຢູ່ ບິນຜ່ານໄປຊື່ໆນີ້ ໂອ້ ໃຫຍ່ອີ່ຫຼີ ສ່ຳຊ້າງບິນ ສ່ຳຊ້າງ ແຕ່ວ່າເປັນຄ້າງຄາວ ຈັ່ງຊັ້ນແຫຼະ ບິນໄປຊື່ໆນັ້ນແຫຼະ. ອີກອັນໜຶ່ງເປັນ ມື້ໃໝ່ມາກໍເປັນຢ່າງໜຶ່ງ ເປັນກ້ອນໄຟຊະກ່ອນ ກ້ອນໄຟສີສົ້ມໆດອກ ຖືວ່າແດງເລີຍກໍວ່າແດງ ຂຶ້ນຈາກນ້ຳເດ້ ທີແລກນ້ຳລະເບີດກ່ອນ ປູມ ຂຶ້ນບັກແຮງເລີຍ ກ້ອນໄຟນັ້ນກໍຄ່ອຍຂຶ້ນ ຄ່ອຍຂຶ້ນ ຄ່ອຍຂຶ້ນ ສູງຂຶ້ນ ສູງຂຶ້ນ ເລື່ອນໄປເລື່ອນມາ ແລ້ວກໍລົງມາໃໝ່ ແລ້ວກໍເປັນລັກສະນະຄວັນດຳ ແຕ່ວ່າເປັນເງົາຄົນນະ ບັກໃຫຍ່ອັນນີ້ ວ້າຍ ກົກຍາງພຸ້ນແຫຼ້ວ ຄວາມສູງໃຫຍ່ມັນນະ ກໍຍ່າງມາຫາເຮົາ ຊຶກໆມາຫາເຮົານັ້ນແຫຼະ ມັນກໍເບິ່ງຊື່ໆ ນັ່ງຍົງຍໍເບິ່ງບາດນີ້ ນັ່ງຍົງຍໍເບິ່ງເຮົາເດ້ ເບິ່ງເດີ ໄປຊື່ໆນີ້ເດ້ ບໍ່ເຮັດຫຍັງ. ອີກຜູ້ໜຶ່ງກໍຊິສູງກວ່າບັງ 2 ເມັດນີ້ແຫຼະ ອີກອັນໜຶ່ງ ແຕ່ວ່າຕານີ້ອອກແສງເດ້ ຕານີ້ເປັນຄືອັນຄົນແຍງໄຟສາຍນີ້ແໝ ໝໍ້ແບັດໄຟເຮົານີ້ ແຕ່ມັນອອກສອງຕາມັນນະ ຍ່າງມາກໍເບິ່ງເຮົາເດ້ ມາເບິ່ງ ຂານີ້ໜຶ່ງເດີ ຂາແຂນນີ້ໜຶ່ງເດ້ ຄູບາຕຶງກໍເຫັນຕົວະ. ຜູ້ໃດຢາກ ອັນ ໄປຖາມຄູບາຕຶງກໍໄດ້ ຫຼວງພີ່ຕຶງຢູ່ ອັນ ດອນໄລດຽວນີ້ ນີ້ຢູ່ນີ້ ຕັດສິນໄປ ຂຶ້ນໄປເບິ່ງ ນີ້ຢູ່ກຸຕິຫຼັງຖຽງ ອັນ ເຂົາເຈົ້າເຮັດໄວ້ກາງພູນີ້ ກໍເຫັນຢູ່ຫັ້ນນຳກັນນັ້ນແຫຼະ. ມື້ນັ້ນກໍບອກເພິ່ນໄປເບິ່ງໄປນະ ເຫັນບໍ່? ເຫັນຢູ່ຄັບ ວ່າຊັ້ນ. ຕາມັນອອກແສງແບບນີ້ເດ້ ວ່າຊັ້ນ. ຂອງເຮົາຮູ້ຢູ່ດອກ ແຕ່ວ່າເຮົາກໍເຫັນກ່ອນນັ້ນອີກ ເຫັນມາກ່ອນອີກ ຈັ່ງຊັ້ນແຫຼະ. ແລ້ວພວກເຈົ້າຊິວາງອາລົມແນວໃດນີ້? ພວກເຈົ້າຊິຄິດແນວໃດນີ້? ຖ້າພວກເຈົ້າບໍ່ຝຶກໃຫ້ມີສະຕິຢູ່ກັບກາຍ ບໍ່ແມ່ນໄປຄິດຢູ່ກັບຜີ ໃຊ່ບໍ່ລະ? ເພິ່ນວ່າມັນຍ່າງມາຫາ ແຕ່ວ່າສັງເກດເບິ່ງ ຕີນບໍ່ຕິດດິນ ເຂົ້າໃຈບໍ່? ກໍຍ່າງມາຄືຄົນ ແຕ່ວ່າຕີນບໍ່ຕິດດິນ ແລ້ວກໍບໍ່ມີສຽງ ມັນແບບໜຶ່ງ ໄວໆໆໆ ມາກໍຢືນຈຶກເບິ່ງຊື່ໆ. ສຳລັບເພິ່ນ ເພິ່ນເວົ້າໃຫ້ຟັງວ່າ ເພິ່ນເລີຍ ຕອນແລກເພິ່ນບໍ່ຄິດ ພໍແຕ່ເພິ່ນວ່າຄິດວ່າຜີຕົວນີ້ ນີ້ຈິດອອກລະ ເຂົ້າໃຈບໍ່? ຄວາມຄິດອອກລະ ໄປຫາຜີຕົວນີ້ຊື່ໆ ມັນກໍ ຫື ຕອນນັ້ນມັນກໍໜີເດ້ ກໍຍ່າງຫັນຫຼັງໃຫ້ ຍ່າງນີ້ເປັນຍ້ວຍໆໄປເລີຍ ຍ້ວຍແບບນິ້ມໆເດ້ ລັກສະນະນັ້ນ ຍ້ວຍແບບວາວໆນະ. ໂອ້ຍ ຈັກຊິອະທິບາຍຈັ່ງໃດ ເສິງເລິງຢູ່ໃຜກໍເລີຍ ບໍ່ເຄີຍຮູ້ຈັກຫຍັງ ບໍ່ເຄີຍເຫັນຫຍັງຫຼາຍ ບໍ່ ແນວວ່າມັນເປັນຕາຟາດກົກຫູກົກຫູແຕ່ລະຄົນ ອອກຈາກກຸຕິກໍບໍ່ອອກ ຈັ່ງໃດຊິໄປເຫັນອີຫຍັງເນາະ? ຊິໄປວ່າຫຍັງ ພວກນອນຢູ່ເຮືອນສອນທຳ ແມ່ນບໍ່ລະ? ພວກຢູ່ໃນຫ້ອງແອສອນທຳ ເອີຍ ລູກເຂົາອີແຕດໝາ ມຶງຊິເກັ່ງແມ່ງປານໃດດຽວນີ້ເນາະ? ພາສາຈຳມາແລ້ວໃສ່ຄວາມຄິດເຈົ້າຂອງ ຈັ່ງຊັ້ນແຫຼະ. ສູດ່າພະໄດ້ ພະກໍດ່າສູໄດ້ຄືກັນແຫຼະ. ກູກໍບໍ່ຮູ້ເດ້ວ່າກູພະຫຍັງ ກູບໍ່ເປັນດອກວ່າ ພະມັນຍາກວ່າ ກູກໍບໍ່ຮູ້ວ່າກູເປັນຫຍັງຄືກັນ ມາຮອດກູເຕະປາກໂລດ. ຫັ້ນລະ ນີ້ຄືພວກມີປະສົບການຈິງໆ ເຂົາເຈົ້າເປັນແບບນີ້ ໃນລັກສະນະນີ້. ເຂົາເຈົ້າບໍ່ຢ້ານ ອາດຫານ ລື່ນເລີງບັນເທີງໃນທຳ ຮູ້ເຫັນນັ້ນນີ້ ໂອ້ຍ ທຳມະດາບໍ? ເກີດບໍ່ມີຄິດນຶກ ມັນກໍສະຫວ່າງໄສໃນທຳນັ້ນຕົວະ ມັນກໍລື່ນເລີງບັນເທີງຂອງມັນເອງ. ຈັ່ງຊັ້ນແລ້ວ ຈຶ່ງວ່າທຽບໃສ່ກັນກັບຄົນທີ່ເຂົ້າປ່າເຂົ້າດົງຈິງໆ. ກັບຄົນທີ່ອ່ານ ນັ່ງຢູ່ໃນຫ້ອງແອ ແມ່ນຊິຮຽນ ປທ ໃດກໍຊ່າງແມ່ງເດ້ດຽວນີ້. ກູກໍຮຽນມາຄືກັນ ກູກໍຮູ້ຈັກຄືກັນລະວ່າເຮັດມາແນວໃດເນາະ. ກູກໍຮູ້ຈັກສູຄືກັນນະນາ. ເຮົາຈຶ່ງໃຫ້ຄວາມສຳຄັນກັບຜູ້ເພິ່ນອອກທຸດົງນະ ອອກປ່າອອກດົງມາ ເຂົາເຈົ້າຊິນຳຂອງຈິງອອກມາຄຸຍໄດ້. ລະເປັນແບບໃດ? ບໍ່ແມ່ນລະສັກກາຍະທິດຖິ ວິຈິກິດສາ ສີລະວັດຕຸປາມາດເນາະ. ນີ້ຄືທຳແຫ່ງໂສດາບັນ ລະກິເລດໄດ້ສາມ ສັງໂຍດສາມ ວ່າເດ້. ປະຕິຄະ ກາມະລາຄະ ນີ້ລະກິເລດຫ້າ ສັງໂຍດຫ້າ ບໍ່ແມ່ນເລື່ອງນີ້ເລີຍ. ນັ້ນເປັນອັກສອນ ນັ້ນເປັນວິທີສອນຊື່ໆ. ກາມະລາຄະ ຫຍັງລະ ຮູປະລາຄະ ອະຮູປະລາຄະ ມານະທິດຖິ ມານະ ອຸດທະຈະ ອະວິຊຊາ ລະສັງໂຍດ 10 ເປັນຜູ້ສິ້ນແລ້ວຊຶ່ງສັງໂຍດ 10. ໂອ້ຍ ບັກຫ່າມຶງ ສູນວືຂຶ້ນຊ້ຳ ສິ້ນສັງໂຍດ 10 ແມ່ງໄປແນວນັ້ນເນາະ. ນັ້ນແຫຼະ ກູດ່າຢູ່ນີ້ ສູຈະສູນເດ້ ສູລະສັງໂຍດ 10 ເນາະ. ກູບໍ່ໄດ້ລະເດ້ ກູເອົາແມ່ງແບກເປັນ 100 ສັງໂຍດພຸ້ນ ກູນີ້ ມັນຄົນລະຢ່າງກັນເດ້. ກູບໍ່ໄດ້ແມ່ນພະ ກູເປັນຫຍັງກູກໍບໍ່ຮູ້ຄືກັນ ພໍຂ້າຄົນກູກໍຂ້າ ແຕ່ໝາກູກໍຂ້າກິນ ເຮັດຊີ້ນແຫ້ງສົ່ງໃຫ້ອີມະລິເນາະ. ແລະ ພະປ່າ ຜູ້ເພິ່ນອອກປ່າອອກດົງທຸດົງຈິງໆ ເຂົາເຈົ້າຈຶ່ງສາມາດເອົາທຳມະຂອງຈິງອອກມາໄດ້. ພວກນັ້ນກໍແຄ່ນັ້ນແຫຼະ ຄືຕາມຮູບແບບ ຍ່າງລຽງກັນເປັນແຖວ ເຂົາກໍສອນລະ ເອົານັກຮຽນນະ ວາດໃສ່ກະດານ ຂຽນໃສ່ກະດານໃຫ້ກັນ. ໂອ້ຍເນາະ ຄົນລະໂລກຄົນລະເລື່ອງເລີຍ. ກໍບໍ່ວ່າຫຍັງ ກໍບໍ່ເປັນຫຍັງດອກ ພຽງແຕ່ວ່າຢ່າມາແຂວະ ເຂົ້າໃຈບໍ່ລະ? ຢ່າມາແຂວະຜູ້ເຂົາເຈົ້າລົງມືກະທຳຈິງ. ໝູ່ພະສົງເຮົາຢູ່ດຽວນີ້ ຊົງຊານເປັນເບິດກໍແລ້ວກັນນາ ວ່າລະ. ຊານເປັນຈັ່ງໃດບຸບາດນີ້ ວິຕົກ ວິຈານ ປີຕິ ສຸກ ເອກະຄະຕາ ເນາະ ແມ່ນບໍ່? ປີຕິ ສຸກ ເອກະຄະຕາ ຊານສອງ ແມ່ນບໍ່? ສຸກ ເອກະຄະຕາ ສາມ ວ່າເດ້. ເປັນຜູ້ໄມ່ມີສຸກ ໄມ່ຮູ້ ເປັນຜູ້ມີສະຕິຮູ້ຢູ່ ເອກະຄະຕາ ຊານສີ່ ວ່າ. ມຶງມາເຂົ້າເບິ່ງ ມຶງເຮັດເປັນບໍ່ເນາະ? ໃຫ້ມຶງຊານນັ້ນຊານນີ້ເບິ່ງ ຈູງໄປນຳປ່ານີ້ ເບິ່ງ ມຶງຊິວອກແວກບໍ່ ຄວາມຈິງຫັ້ນນະເນາະ. ນັ້ນແຫຼະ ຜູ້ຂອງຈິງ ໂອ້ຍ ຈະຂົນລຸກຂົນພອງສະຫຍອງເກົ້າ ນ້ຳຕາໄຫຼເນາະ. ບາງທີກໍສັ່ນໂຍກຢູ່ວ່າຊັ້ນ ຄວບຄຸມຕົວໃດ ກັບສູ່ລົມຫາຍໃຈແບບນີ້ ກັບສູ່ຄວາມຮູ້ສຶກໃນກາຍແບບນີ້. ພີ້ ບໍ່ໄດ້ກ່ຽວກັບຕົວໜັງສືເລີຍບາດນີ້ເນາະ. ຈຶ່ງວ່າຄົນທີ່ເຂົາເຈົ້າເຂົ້າສູ່ປ່າສູ່ດົງ ມັນມີປະສົບການຫຼາຍກວ່າ ໄດ້ຂອງຈິງມາບອກມາສອນຫຼາຍກວ່າອີກ. ນັ້ນແຫຼະ ສ່ວນຜູ້ຮຽນມາແຕ່ວ່າໄດ້ປະສົບການພ້ອມ ອັນດີຍອດຢ້ຽມ ແຕ່ວ່າລະ ແຕ່ວ່າສ່ວນມາກມັນຈະມາແຂວະຜູ້ອື່ນເນາະ. ຄືວ່າສູຈົບອັນນັກທຳນັ້ນນັກທຳນີ້ ກູກໍຈົບຄືກັນ ກູຮອດຈົບນັກທຳຈັດຕະວາພຸ້ນ ສູຕີໂທເອກເດ້ຊັ້ນເນາະ ກູຈັດຕະວາເດ້ ຈັ່ງຊັ້ນແຫຼະ. ກູຈົບ ປທ 9 ກູຈົບແມ່ງ 11 ພຸ້ນກໍໄດ້ຕົວະ. ນັ້ນແຫຼະ ເທິງດ່າພ້ອມ ເທິງເຕືອນພ້ອມ ເທິງດ່າເທິງເຕືອນ. ຖ້າຜູ້ໃດສູນກໍເອີ້ນວ່າດ່າເນາະ ຖ້າຜູ້ໃດນ້ອມເຂົ້າມາສູ່ເອງ ໂອ້ ເພິ່ນເຕືອນຕົວະ ແມ່ນບໍ່ລະ? ມັນບໍ່ແນ່ ກູບໍ່ເຮັດໄດ້ດອກນະວັດນີ້ ແມ່ນບໍ່ຊັ້ນ? ແຕ່ບໍ່ແນ່ຈິງໆນັ້ນນະ ບໍ່ມີຄົນເຂົ້າມາຫຼາຍປານນີ້ດອກ ບໍ່ເປັນຕາຄົນເຂົ້າມາເດ້ ເວົ້າກໍບໍ່ມ່ວນແໝເນາະ ພໍ່ເລັກແມ່ນ້ອຍ. ເວົ້າໄປເວົ້າມາຄາວດຽວ ເຂົາຖາມຢູ່ຫຼາຍ ຫ້ວຍ ອີຫ່າ ອີປະສາດ ເບິດແລ້ວບາດນີ້ ໄປຝຶກນຳຜູ້ນັ້ນ ໄປຝຶກນຳຜູ້ນີ້ ໄປໝົດເດ້ບາດນີ້ ໄລ່ເຂົາໄປຫາຜູ້ອື່ນ ພວກປະສາດກໍໄປເວົ້າກັບພວກປະສາດຄືກັນ ພວກແມ່ຊີປະສາດ. ພວກແມ່ຊີປະສາດກໍມີເດ້ຢູ່ນີ້ເນາະ. ຫ້ວຍ ພໍ່ກໍຊ້ອນເອົາບ່ວງຂຶ້ນມາໄວ້ນະ ວ່າຫຍັງ ຜູ້ໃດເອົາຊ້ອນເອົາບ່ວງໄປຫັ້ນ ຫຼືມີຮອດເຄື່ອງຊັກຜ້າຢູ່ໃນຫັ້ນອີກ ພາກັນຊັກມືໄດ້ເດີ ດຳໂຕສອງໂຕໜຶ່ງເດີ ຈະພາກັນເປັນກຳມະຖານຂຸນນາງ ອະເຊາະ ຄືຫຼາຍເນາະ ຫຼືໃຜມີຄົນໃຊ້ຢູ່ບໍ່? ທຳມະດາ ພາກັນນັ້ນ ກິນເຂົ້າແລງກັບຫຍັງລະ? ຍາຍປ້ອມກິນເຂົ້າແລງກັບຫຍັງ? ໂອ້ຍ ຫາກັນແລ້ວກໍມາເມື່ອກີ້ນີ້ ບໍ່ແມ່ນເດ້ ຈັ່ງຊັ້ນລະ. ຖ້າຊິຟັງກໍຟັງພະປ່າເອົາເດີ ໃຜກໍດີ ພະຜູ້ເຂົາເຈົ້າອອກຈາກປ່າຈາກດົງ ຜູ້ເຂົາເຈົ້າມີປະສົບການຮອດຕາຍຄືນພຸ້ນ ຕາຍຫຼາຍຢ່າງທີ່ເຂົາເຈົ້າເປັນມາ. ນັ້ນລະຄືຂອງຈິງມັນຊິອອກມາ ເຂົາເຈົ້າຈັ່ງຊິມາບັນຍາຍເປັນພາກພາສາເວົ້າ ລະກິເລດລະແບບໃດນະ ບໍ່ແມ່ນລະໃນແບບໜັງສືທີ່ເພິ່ນໃຫ້ໄນຍະເອົາໄວ້ຊື່ໆ ເພິ່ນໃຫ້ແນວທາງດຽວໜຶ່ງເດ້ ແມ່ນບໍ່ລະ? ເພິ່ນໃຫ້ແນວທາງດຽວ ແຕ່ວ່າຄົນເຂົ້າໄປສູ່ຄວາມຈິງນີ້ ໂອ້ຍ ນັ່ງເຖິງຄວາມສະຫງົບນິ່ງ ຕຸ້ມຂຶ້ນເລີຍກໍມີບາດນີ້. ບໍ່ແມ່ນຕຸ້ມທຳມະດາເດ້ ມັນສະເທືອນໄປອີ່ຫຍັງພຸ້ນເດ້ ຕຸ້ມອອກບັກໄກກວ້າງໆພຸ້ນເດ້. ນັ້ນແຫຼະ ແບບນັ້ນກໍມີເດ້. ເຂົາເຈົ້າກໍ ໂລກອັນນີ້ກັບທາງທ້ອງຟ້າຈັກກະວານນະ ໝູນໃສ່ກັນ ເບິ່ງໝູນ ເຮົາກໍໄປຢູ່ກາງໆນີ້ແຫຼະ ແຕ່ວ່າເຂົາກໍໝູນຂອງເຂົາ ປະກົບໃສ່ກັນ ປີ້ນ ລະເບີດ ຕຸ້ມ ວ່າງ ເວີ້ ຟຶດ ວຸບ ເຂົ້າໃນຫູນີ້ກໍມີເດ້ ຫຼາຍແບບ. ມັນກໍເວົ້າໄດ້ສ່ຳນີ້ແຫຼ້ວ ມັນບໍ່ເປັນພາສາໄດ້ ແມ່ຫ່າມຶງນີ້ເນາະ. ຟຶບ ດັບ ປຶບ ວ່າງ ໂລ່ງກວ່ານັ້ນໄປອີກ ເລີຍວ່າງກວ່ານັ້ນອີກກໍມີເດ້ ບໍ່ທຳມະດາເດ້. ແຕ່ວ່າວ່າງສ່ຳໜຶ່ງກໍວ່າບໍ່ວ່າງແບບນີ້ ເລີຍວ່າງເຂົ້າໄປອີກກໍມີແໝ ເນາະ. ອັນແລ້ວ ມັນບໍ່ແມ່ນແຄ່ນີ້ເດ້ ມັນບໍ່ມີເດ້ໃນໜັງສືໂຕນັ້ນ ຈັກຊິໄປວ່າຈັ່ງໃດແລ້ວ ເລີຍເຂົ້າໄປອີກນະ. ໂອ້ ຈັ່ງຊັ້ນແຫຼະ ຫຼາຍຢ່າງຢູ່ດອກທີ່ນຳອອກມາເວົ້າໃຫ້ຟັງ. ບໍ່ໄດ້ເວົ້າໃຫ້ເຊື່ອເດ້ ກໍເຊື່ອກໍໂງ່ຫັ້ນແຫຼ້ວ ຄົນເນາະ. ພວກເຈົ້າກໍເຮັດເອົາເອງຕົວະ ວ່າກູບໍ່ເຊື່ອດອກເວີຍ ກູກຸມເຮັດເບິ່ງກັນນາເນາະ ແມ່ນບໍ່ລະ? ນັ້ນແຫຼະ ພວກເດີນຈົງກົມກໍເດີນກັບລົມຫາຍໃຈ ຫຼື ອຸນາໂລມເດີ. ສັງເກດເບິ່ງເວລາລຸກໄປ ບໍ່ພາກັນຊົງຊານເດ້ ດຽວນີ້ ພຸ້ນຢູ່ກຸດນີ້ເນາະ. ແມ່ນບໍ່ລະ? ຜູ້ໃດຕ້ອງຍອມຮັບຈັ່ງຊັ້ນຕົວະ. ຟັງທຳນີ້ກໍຊົງໄດ້ ເຂົ້າໃຈວ່ານີ້ ໜ່ວງໆບົນຫົວໜ້າຜາກ ຫຼືຫຍັງກໍແລ້ວແຕ່ທີ່ມັນຢູ່ນີ້ ຈິດກໍໃຄ່ ຄວາມຄິດກໍໃຄ່ຄວນໄປຕາມຄຳທີ່ເພິ່ນສອນ ມັນກໍເປັນຊານທີໜຶ່ງຕົວນັ້ນ ຈັກວ່ານີ້ ເປັນຈັ່ງຊັ້ນແຫຼະ. ຖືວ່າລຸກອອກຈາກທີ່ນີ້ແລ້ວນີ້ ໃຫ້ມັນມີຄວາມຮູ້ສຶກຢູ່ໃນຮ່າງກາຍເຈົ້າຂອງແດ່ ບໍ່ແມ່ນເອົາຄວາມຄິດໄປໄວ້ກຸຕິພຸ້ນ ເອົາໄປໄວ້ນຳອັນແນວກິນພຸ້ນ ຈັກວ່າລະ ບໍ່ແມ່ນເອົາໄປໄວ້ພຸ້ນ. ລຸກອອກປັບ ປະຄອງຕົວເອງໃຫ້ມັນເປັນຕົວະ ທຳຄວາມຮູ້ສຶກ ມັນຈັ່ງຕໍ່ເນື່ອງ. ຄວາມຄິດມັນບໍ່ໄດ້ອອກຈາກຮ່າງກາຍ ກາຍເວທະນາຈິດ ຈິດເວທະນາກາຍ ມ້ວນຢູ່ໃນຖານຂອງມັນ ຖານທີ່ຕັ້ງແຫ່ງຈິດ ກໍກາຍນີ້ແຫຼະຖານກໍເລີຍ. ບັດນີ້ເຮົາເອົາລົງມາ ເນັ້ນລົງມາເກົ່າໆ ເນັ້ນມາໜ້າຜາກນີ້ ກາງຫົວນີ້ ແລ້ວແຕ່ມັນຊິຢູ່ຈຸດໃດ ກໍຂໍໃຫ້ຮູ້ສຶກໂຕຢູ່ຈຸດນັ້ນ ຈຸດທີ່ຮູ້ສຶກນັ້ນແຫຼະ ມັນກໍເປັນຈິດໜຶ່ງຈຸດໜຶ່ງຫັ້ນຕົວະ. ເຮັດແບບນັ້ນ ເອົາ ສະບາຍທ່ານ.